ဒီနေ့1384ခုနှစ်နရောလာဇန်နေ့ရက်2022ခုနှစ်လိုရင်မာလ25ရက်တောက်ကြနေ့အဲ့တော့ဘုန်းကြီးတို့ဒီဆံမျက်နှာစက်ခုံကအဲဒီကနာဂတပုဂ္ဂလဇေယဟာတယ်ဘုန်းကြီးတို့6ဝါဒပြီးမယ်လို့ပြောခဲ့တဲ့အထက်မှာဥပါဒ3ဝါဒနိရောဓ3ဝါဒဥပါဒနိရောဓ3ဝါဒဥပါဒ3ဝါဒလည်းပြီးခဲ့ပြီနိရောဓ3ဝါဒလည်းပြီးခဲ့ပြီဥပါဒ3ဝါဒဆိုတာကဥပါဒရဲ့အနာဂတယိုယိုဥပါဒရဲ့ဘာနာပုဂ္ဂလဥပါဒရဲ့ဒီနာပုဂ္ဂလအဲ့ဒါလိုပဲနိရောဓလည်းအဲ့ဒီ3ဝါဒနိရောဓယိုယိုအနာဂတပုဂ္ဂလနိရောဓဘာနာနိရောဓဒီနာလို့ဘယ်လို6ဝါဒဆိုကြကြအဲ့ဒါဒီနေ့တော့အဲ့ဒီဥပါဒဝါဒနဲ့နိရောဓဝါဒကိုဆက်ဆက်ပြီးတော့ဆိုတဲ့ဥပါဒနိရောဓဝါဒဥပါဒနိရောဓဝါဒကိုဘုန်းဘုန်းဒီနေ့သင်ကြားပို့ချကြရမယ်သင်ကြားပို့ချကြမယ်ဆိုတော့ဘုန်းဘုန်းတို့ယန္တကာယသင်္ကတော့ဥပ္ပစေတ္တိအဲ့ဒီမယ်တို့ကမူဘက်ကဥပ္ပစေတ္တိဘက်ကဥပ္ပစေတ္တိပေါ့လေဘုရားကဥပ္ပစေတ္တိနာဂတယိုယိုဆိုတော့အဲ့ဒါဆိုတော့ဒီဇာတ်မှာနှစ်ပဲရတယ်ပေါ့တတဝဇိသင်္ကာရောနိရောဓတ္တိလားဆိုတော့ခွင်တော်ဝဇိနိရောဓတ္တိကအာမန္တာပဲပေါ့အာမန္တာပဲပေါ့ယတ္တဝပဏ္ဏဝဇိသင်္ကာရောနိရောဓတ္တိဆိုလို့ရှိရင်ဝဇိသင်္ကာနိရောဓတ္တိကစောစောပြောထားတဲ့အတိုင်းပဲဒီတဏိဋ္ဌာခွင်တော်ယမက်ရဲ့သဘာဝတွေကတဏိဋ္ဌာရာတွေကတန်တရားရှားကြည့်ခြင်းပဲပေါ့တဏိဋ္ဌာနေရတန်တရားအရာရှားကြည့်တဲ့အတွက်ကြောင့်တို့ခွန်ကြီးတို့အဲဒါယတ္တဝပါဏကိုပရိလောမပြန်မယ်ဆိုရင်ယတ္တဝပါဏဝဇိသင်္ကာရောနိရောဓတ္တိဆိုလို့ရှိရင်ခွန်ကြီးတို့ဘာတွေ့ရမလဲဆိုရင်တော့ဝဇိသင်္ကာရောချွတ်လွတ်တန်ရတာကပိစိမဝိကတိရဲ့ဥပ္ပနိရဲ့ဥပ္ပပိစိမဇောဥပ္ပတေအောင်ရတယ်တတကာသင်္ကာရောဥပ္ပစေတ္တိလားဆိုတော့ဟောနှစ်ပဲရတယ်ဒါကြောင့်မလို့လေးကကမ္မဒရာပိစိမဝိကလေးရဲ့ဥပကေအဲဒါ3ရေပေါ့အဲဒီကဟူတာကိုကမ္မဒရာပိစိမဝိကဟူထင်းရယ်ဆက်ခွေးတို့ဝိပိညာတစ်ချက်ထုတ်အနေနဲ့ပေါ့အဲဒါတစ်ချက်ထုတ်ရမယ်ဘယ်လိုထုတ်ရမလဲဆိုလို့ရှိရင်တော့ခွေးတို့ကမ္မဒရာနံပိစိမစိတ္တဥပတေခဏေယတစိတ္တအနန္တရာကမ္မဒရာပိစိမစိတ္တဥပစေတ္တိဘောအောင်နာကယူမဝဒရာယူဝဝဒရေပိစိမစိတ္တသမေကိနာအလကောင်ကရေစရူပဝဒနာဥဒ္ဓဝဒနာဥပဝဒေတောပတိနိဗ္ဗာန်တန်နေဒေတာသောဒနာဒေတာလို့အဲ့လိုထောက်ရလိမ့်မယ်အဲ့လိုထောက်ရလိမ့်မယ်ပေါ့အဲ့တော့ဘုန်းကြီးတို့ဒီမယ်ကဘယ်လိုဖြစ်နေတယ်လဲလို့ဆိုချင်ရာကောက်ဆရာတို့ကြီးကမှားထားတာတိတိလိုးနေတယ်ပေါ့လေလိုးနေတယ်ရာကောက်ဆံမျက်နှာ388ပဲပေါ့ဆတ်ထမှုရာကောက်ကြီးမယ်အဲ့တော့ဘာပြောထားတယ်လဲဆိုလို့ရှိရင်အာရိကဥစ္စာတွေကိုဤကာယသင်္ကာရမူဝစီသင်္ကာရမူဒီစိတ်ဓာတ်သင်္ကာရမူဒီနှယမကတိနိရောဓနှင့်ဝိဘအရာကအလုံးတူ၏လို့ဒီလိုပြတာအလုံးတူ၏တော့မတူတတ်ဘူးဗျအလုံးကမတူတတ်ဘူးဘာလို့လဲဆိုတော့ရှင်ဤကာယသင်္ကာရဖြစ်တတ်နေပြီဘယ်ကာယသင်္ကာရဖြစ်တတ်နေပြီဘယ်နှစ်ဖက်ရဖြစ်ရမှာအလုံးမတူဘူးအဲဒီကောက်သားကိုဘုန်းတို့ဟိုတိပိကဆောင်မွေးဒီမှာမေးတယ်လို့ဒါနေ့တော့တော့ပြင်မဲ့ဘုန်းကြီးတပါးကပြီတော့ပြောတယ်ပေါ့လေအဲကိုရော်ကြီးလို့အဲဒီကဥစ္စာအဲ့တော်တွေ382တို့388တို့ဆိုတာကတော့မတူတတ်ဘူးလို့အဲ့လိုပြောလိုက်တယ်ပေါ့ဒူဘကဒူဘလိုးနေပိုးနေတယ်လို့အဲ့ဒါဒီနှစ်ဖက်ရကောင်းမှာဆိုရင်ဆလုံးသက်တိပြာဘုန်းကြီးတို့ဟိုအဲ့ဒါကိုသူအမှန်တိုင်းကိုကောက်ပြရမယ်ဆိုလို့ရှိရင်အဘုန်းကြီးတို့ဝိမင်းထုတ်တာတော့ဘုန်းကြီးတို့ကမ္မောဒရဏမိသမစိတ္တဥပါဒေကနေယတစိတ္တအနန္တကမ္မောဒိမစိတ္တဥပစေတ္တိရူပဝဒရဏရူပဝဒရဏမိသမစိတ္တတမင်ကိနဒါတော့ဝိဝိနောရပြီပေါ့လေဝိကောက်ပြမယ်ပေါ့အဲ့ဒါပရိလောမပုစ္ဆနဲ့တန်ဟိတံပေါ်ရာကကမ္မတိပရိဒါနာတေကမ္မတိသုတိလေးကိုစေတေတိတိဒိန္တတို့ဥပါဒေနတမင်ကုဆိုတော့ဇံမွေဇာတော့ကမ္မဝါစရကမ္မောဒရပိသမအရတ္တပြန်ပုဂ္ဂိုလ်ပေါ့ပိသမစိမပြန်ရရေတော့ပေါ့အထွန်းထွန်းအတ္တတပတ္တတာနဲ့တကွဖြစ်တော့ပဲဆိုဆိုချုပ်တော့ပဲဆိုဆိုရတယ်အတိတ်တိတ်မှစိတ်လိုပဲသူကရတော့အဲ့ဒါကိုဘုန်းကြီးတို့ချုပ်တော့ဆိုလို့ရှင်တဲ့တိတ်တိတ်မှစိတ်မှလို့ဆိုရမယ်ဖြစ်တော့ဆိုရင်တိတ်တိတ်မှစိတ်မှလို့ပဲဆိုရမှာပေါ့
စေယနာနာပြီးတော့ဒုတိယဒါဒါဝရဏပိစမေသောဝင်တဲ့အောင်ဇံဝရသောကမ္မဝဒရာဒါဒါပဏပုဂ္ဂိုလ်ဆိုပြီးတော့မှပထမဇံဝိဘဒုတိယဇံဝိဘဥစွာတာဝတ္တကတာဝတ္တရာစေမြပဋိမာပြုနေသောသူမတိတိုင်မှာဆိုင်ပိစမစေဤဥပဒေအောင်တတိယဇံဝိဘသာတော်အပြင်အဘုဒ္ဓကအဝဒရာစေမြပဋိနိဗ္ဗာန်ပြုနေသောသူဖြစ်ရပဋိတန်နေမှာဆာ၍ပိစမဇောဥပဒေအောင်ဖြစ်နေသောသူခဏတည်းရတမိကုစွာသောသံဝဇ္ဇမှုသာသောယူဘောဒရာအိဘောဒရာပိစိမဝိကပုဂ္ဂိုလ်ဆိုတော့မှယေယူယေဇရူပဝဇ္ဇနာအတ္တဝဇ္ဇနာသွားမယ်ကာမတုဥဒိခုနဘုံမှဒီကာမတုဥဒိခုနဘုံမှယူဘောဒရာအိဘောဒရာဘုံတို့ဖြစ်ပြိဋ္ဌောဆုလတန်တို့ဖြစ်အံသုံးသောအတ္တပတ္တသနဲ့လောကဖြစ်တဲ့စိတ်မှတိသုတိတံသံဝဇ္ဇကမ္မဒရာဆောင်တာပုဂ္ဂိုလ်ယူဘောဒရာအိဘောဒရာဘုံချင်းဖြစ်ပြိဋ္ဌောဆုလတန်တို့သူဖြစ်ပြိတန်နေပါသုတိတံအောင်အတိန္ဒအခရိတပါတမှာယူဘောဒရာအိဘောဒရာပုဂ္ဂိုလ်ရာဤဆိုပြီးတော့မှတဖက်ရကိုအဲ့လိုကောက်တော့နဖက်ရနှစ်တိုင်ကောက်နေရတာနဲ့ဆိုလို့ရှိရင်ပြိတ္တနေမှာဆိုရဆုံးဆုံးအတ္တပတ္တတနဲ့တကွာစိတ်ဤဥပဒေအောင်လို့ကောက်ရမှာကွာဥပဒေကကာသင်္ကာတာချုပ်လက်တံဖြစ်လက်တံမရဘူးသူကဘုံကချုပ်လက်တံမလို့အဲ့လိုကောက်ရပေါ့အဲ့လိုလက်ရှိတယ်ပေါ့တခါယူကြောတိနားလည်လားမသိဘူးနားလည်ပါတယ်ဖေရနားလည်ပါတယ်ဖေရဥပဒေတဲ့မျိုးပြပတိတာမထူးဟုတ်ပြီဟုတ်ပြီဟောဒါလေးကိုဖုံးဖုံးတာပြတယ်တခါယူတော့နားလည်မလို့နောက်တစ်ခေါက်ဖုံးပြောပြအောင်မယ်အရာကောက်ဆရာတော်ကြီးကတော့ညွှန်ထားတာမျိုးအတိုင်းဟိုအမှန်လေးသိတော့အောင်ပေါ့လေအဲအဲ့တော့အနုလောမအာမန္တရာကနှစ်ကိုဒီတိုင်းပဲကောက်မယ်ပဋိသင်္ခေမဆက်ရဆုံးဆုံးတော့အတ္တတပတ္တတနဲ့ကောက်ပြီးတိတိမစိတ်ဤအနန္တတိုင်အောင်လို့ပဲကောက်ရမယ်အဲနိရောဓတိုင်နဲ့ကောက်ရင်အဲဒါဆုံးတော့တော့စိတ်ဤဥပဒေအောင်လို့ကောက်ရမှာပေါ့ကိုကဥပဒေကိုချုပ်လိုက်တာမရဘူးလေကာသင်္ခါတာချုပ်လိုက်တာမရအဲ့ဥပဒေကိုမျောပြီးတော့မှအဲ့အနန္တရာအနန္တရာချုပ်လိုက်နိုင်ရတာကိုချက်လက်နိုင်ရတာအဲ့လိုလေကောင်းအောင်ပေါ့အဲ့တော့အဲ့လိုဆိုရမယ်ပေါ့နောက်အောက်ကခွင်တို့ဒီကာမတုခုနခုနဘောမှာယူပါဒရာဤပါဒရာဘုံတို့ဖြစ်ပြိဋ္ဌိဘဆုလတန်တို့သူဖြစ်ရပြိဋ္ဌန်နေမှာဆိုအဆုံးဆုံးအတ္တပတ္တတန်နေကွာစိတ်ဤအနန္တတရားအောင်ဒီတိုင်းပဲဥပါဒတိုင်ကောင်းအောင်တစ်ဖက်ရကတစ်ဖက်ရကကာသင်္ကာရဖြစ်လိတ္တအတိုင်းပဲနှစ်တိုင်းပဲတိုင်ကောင်းအောင်လို့အဲ့လိုမှတ်သားခဲ့နောက်တစ်ခေါက်ထပ်ပြောအောင်မယ်အဲ့တော့ခွင်တို့အနုလောမမှာအာမန္တကိုနှစ်တိုင်ကောင်းမယ်ပြိလောမကြလို့ချင်းရတ္တဝပန္နဝိသင်္ကာရောဤသေးသည်ဆိုရင်ပြိသမဝိကတိရဲ့ဥပနှစ်ရဲ့ဥပပိစံပစောဥပတေအောင်ကောက်မယ်ခုနပြောသလိုပဲခွင်ကြီးတို့အနုလောမတပည့်ရမယ်ကာမပိစံဝိကရဲ့ဥပကလေးကိုကမ္မသရဏပိစံမသိတဲ့တာဥပတေခဏလေးလို့ထုံးမယ်ပေါ့ထုံးပြီးခါကျတော့ဒီသုံးရတ္တစိတ္တနာကမ္မသရဏပိစံမသိတဲ့ဥပစေတိဆိုရင်တော့အောက်ကယူပါဦးစေသတ္တဝါပြန်သွားမယ်ဆိုတော့ပိစံကာမတိသုတိလေးကိုစေတေရင်းသားတို့ဥပတေခဏကိုကောက်အနံပါတ်3ကပိစံမစိမပြန်ယူရတော့ဒီတိုင်းပဲကောက်မယ်ပေါ့လေအောက်ကဟိုပထမဇံဥပ္ပဆာတော့ဆိုရင်ပဋိသင်္ခေပိစမစိဥပ္ပတေအောင်ကောက်မယ်။နောက်တတိယဇံဥပ္ပဆိုရင်ပိစမစိဥပ္ပတေအောင်ကောက်မယ်။ဒီမှာပေါ့လေ။ကာမတုဂတိခုနဘုံမှာယူပါဘောယူပါအိုက်ပါဘုံတို့ဖြစ်ပဋိသင်္ခေပြည့်လွတ်တော်သူဖြစ်မယ်။ဆိုရင်အဲနံပါတ်3ကိုဒီတိုင်းပဲကောက်မယ်။ဆုံးသုံးတော့အတ္တပတ္တတနဲ့တကွာပြီးတော့စိတ်မှတိသုတိတေအောင်ဇံဝေသောကမ္မဒရာဇံတပ်ဖို့ယူပါဒရာယူပါဒရာဘုံချင်းပြည့်ပဋိသင်္ခေပြည့်လွတ်တော်ဖြစ်ရန်ပြည့်တယ်နေမှာသုတိတေအောင်တင်ရင်သာအခရိဏမှာတော့ယူပါဝဒရာအရဝဒရာပုဂ္ဂိုလ်ရည်နှစ်ဒီတိုင်းလဲရည်ပေါ့။အော်ပြည်စနေကဘာကြောင့်လဲဆိုတော့ပြည်တော်ဝိကတိကပင်နေ့ရပင်ဝိကဟို6ခုဝိပင်း6ခုတူတဲ့ထဲမှာဘူးလားတွေ့ပေါ့လေ။နောက်သုတိဆိုတဲ့အဝိဒကဆိုတာပြည်မစိတ္တတမေဂီနာရဲ့နောက်စိတ္တတန်လေးရဲ့ပြန်စမသောရပင်ဘုံရခဏတရားလေး။ဒါကြီးဥကျွတ်တရားရနော်ဟုတ်လား။ရပါတယ်ခင်ဗျာ။ခိုင်းရင်ဒါကြီးရဘူးအဲပူဇော်ကြည့်မယ်ပူဇော်ကြည့်မယ်။အင်းပါဗျာ။ဥပါဒာနိယောဒအနာဂတဥပါဒာနိယောဒဝါရကာယသင်္ခါရမူဝစီသင်္ခါရမူဤကကာယတာကာယတင်ယတာကာယတင်ခါရောဥပိသိတတိတာဝတိတင်ခါရောနိယုသိတတိဒီအာမန္တယတဝါပါနာဝတိတင်ခါရောနိယုသိတတိတာကာယတင်ခါရောဥပိသိတတိဒီကာမဝါစရာနာပစ္စည်းမစိတ္တာဥပါဒေခဏိယတာစိတ္တာအနန္တရာကာမဝါစရာနာပစ္စည်းမစိတ္တံဥပိသိတတိရူပဝါစရိအရူပဝါစရိပစ္စည်းမဘူးကာနာဧသရူပဝါသရံအရူပဝါသရံဥပပိသိတ်ဒွါပရိနိဗ္ဗာယိတံဒီတေတံသဝန္တာနံတေတံဝတိသင်္ခါရောနိယုသိတ်တတိနောသတေတံကာယသင်္ခါရောဥပိသိတ်တတိဣတရေတံတေတံဝတိသင်္ခါရောသာနိယုသိတ်တတိကာယသင်္ခါရောသာဥပိသိတ်တတိဟောပါပရိလောမပု္ပ္ပာတဏိတံပုယကာနံပါတ်၄ရဲ့ဥလေးကာမကာမကာမတိသုတိလေကုသေတေတိတိန်သာရောဤဥပါဒကနာတမိကုသုအာတောဇံမဝင်သာသောကာမောသရရတပဒံပုဂ္ဂို
ပစ္စည်းမသိမပြန်၍ရေတော့အဆုံးတော်တော့အတတပတတနှင့်တကွာဖြစ်တော်တိတ္တမသိမသည်ပစ္စည်းမသိအနန္တရာဖြစ်တော်ဒုတိယတရာယုတ်ပြင်းစမဇောမရဏပြင်းစမဇောဘဝင်တိုင်အောင်သံဝင်သာတော်ကာမဝတ္တရာအရတ္တပရတံပုဂ္ဂိုလ်ဟုတ်ပါဗျာပထမဇံဝိဘေဒုတိယဇံဝိဘေဒုတိယဇံဝိဘေဥစွာတော်တဝိတကသဝိသရသိပြင်ပရိနိဗ္ဗာန်ပြည့်တံတော်သူဖြစ်အံပရိဒါနိဗ္ဗာန်သာပြီပစ္စည်းမသိဥပါတိုင်အောင် တတိယဇံဝိဘေသရုဒ္ဓဇံဝိဘေပိသမဇံဝိဘေအာရူပဝိဘေ၄ခုစွာသောအဝိတကဝိသရသိပြင်ပရိနိဗ္ဗာန်ပြည့်တံတော်သူဖြစ်အံပရိဒေနိမသာ၍ပင်စမဇောဤဥပါတိုင်အောင်ဖြစ်တိုက်သောစိတ်တို့ဤခဏတရားတမင်ကိဥစွာသောဇံဝင်သာသောရူပဝါသရာအာရူပဝါသရာပိသမဝိကပုဂ္ဂိုလ်ကာမတုဂရိခွနဘုံမှာရူပဝါသရာအာရူပဝါသရာပုံတို့ဖြစ်၍ပရိနိဗ္ဗာန်ပြည့်တံတော်သူဖြစ်အံအဆုံးတော်သောအတတပတ္တတာနိတကွာ အသာသာပသာသာနှင့်တကွာအသာသာပသာသာနှင့်တကွာဖြစ်သောစိတ်မသည်သုတိတိုင်အောင်သုတိတိုင်အောင်ဇာမဝင်သာသောကာမဝါသရာသုံးတပုဂ္ဂိုလ်ရူပဝါသရာအရူပဝါသရာပုံကျင့်ပြည့်ပြီပရိနိဗ္ဗာန်ပြည့်တံတော်သူဖြစ်အားပရိဒါနိမသာ၍သုတိတိုင်အောင်သုတိတိုင်အောင်အသိညာတာအခဏိတကျင့်သောဇာမဝင်သာသောရူပဝါသရာအရူပဝါသရာပုဂ္ဂိုလ်ယာဤနာမနပယတာရောဥပါဒတံတို့ဤကုကမေတို့ ဣတရိပရိဒါနိမသာ၍အဆုံးတော်သောအတ္တပတ္တသနှင့်တကွာဖြစ်သောဖြစ်သောစိတ်ဤဥပါဒိုင်အောင်ဇာမဝင်သာသောကာမောသရာပစ္စည်းမဝိကပုဂ္ဂိုလ်ကာမတုဂရိခွနဘုံမှာရူပဝါသရာအရူပဝါသရာဘုံတို့ဖြစ်၍ပရိနိဗ္ဗာန်ပြည့်တံတော်သူဖြစ်အားပရိဒါနိမသာ၍အဆုံးတော်သောအတ္တပတ္တသနှင့်တကွာဖြစ်သောစိတ်ဤအနန္တရတိုင်အောင်ဇာမဝင်သာသောကာမောသရာအနန္တရတိုင်အောင်ကာမောသရာပုဂ္ဂိုလ်ကာမောသရာ จิงอบิกาปุกโกกะเสียกามาวตระปิสิมาวิกาปุกโกอปออปวะปิวายเสียอปวะนะปะกามาวตระปุกโกปิกาปิกาปิมาเถอะกามาวตระปุกโกกามาวตระปุกโกในนางพิจารณาก้องต่อทุกข์อันปริตานิมาสาอยู่ทุติไดอังจำวินทาต่อกามาวตระปุกโกเจรวันตะนะครับปุกโตปิมาเถอะกามาวตระปุกโกกามาวตระปุกโกตุตตวาตมะตะปะ ကာရူပဝါသရာအာရူပဝါသရာပုဂ္ဂိုလ်ရဲ့ယာဤတန်တရားကနောက်တရားအနုလောမ၎င်းညာဤပါဗျာပြစ္စနေပြစ္စနေပြစ္စနေတန်တရားတွင်ကာသာဝိတအကုန်ဆိုလိုက်မလားဗျာအဆုံးဆုံးမှာဝိမေဆုံးမှာရကောင်းမယ်ပြပါဗျာယတာကာယသင်္ခါရောဘုဘုကောက်ဟောပြစ္စနေပဲတာဝိတကတာဝိတရာပြစ္စမစိတ္တတာ ပင်ကခဏီအာဝိတကဝိသာရာပစ္စည်းမစိတ်တသမင်ကိနယတာစိတ်တနရတာအာဝိတကဝိသာရာပစ္စည်းမစိတ်တံဥပိသိတ္တိဘုရောအပစ္စနေတံတရားကြွင်းရာကမဟာဝိဘေညာနာတံပြုတ်သိလေးခုညာနာတံပြုတ်သိလေးခုပထမဇံဝိဘေဒုတိယဇံဝိဘေဥစွာသောသာဝိတကသာဝိသာရာပစ္စည်းမစိတ်၆ခုတို့ဤပင်ကခဏတမင်ကိဥစွာသောဇံဝင်သာသောကာမောသရာရူပဝါသရာအရတ္တပလတံပုဂ္ဂိုလ်နောက်စိတ်တသာလေးရရတတိယဇံဝိဘေသရုဒ္ဒဇံဝိဘေပင်စမဇံဝိ
ကာယတင်္ခါမူဝစီတင်္ခါရမူလီဥပါဒနိရောဓဝါရအနာဂရပုဂ္ဂလပါဗျာယတကာယတင်္ခါရောဥပဇိတတိတတဝစီတင်္ခါရောနိရောဇိတတိတိအာမန္တာ
Yatawapana wasi tinkaro nirose tati tata kaya tinkaro obese tati ti kama wasarana pisima seitata upadekeni yata seitata anandara kama wasarana pisima seita obese tati rupa wasari aruba wasari pisima buwikana yesa rupa wasara aruba wasara upabese tewa parinibha yaitanti Tita Sawantana Tita Wasi Tinkaro Niro Zeta Di Nosa Tita Kaya Tinkaro Opi Zeta Di Iterita Tita Wasi Tinkaro Sa Niro Zeta Di Kaya Tinkaro Sa Opi Zeta Di Pati Loma Po Sa Tane Tambui Ayaka Raga Pisima Tiye Upa Kuka Bame Kama Tiye Suti Legu Seta Tete Tintaro I Upa Dekana Tamingi Usu Ato Kama wasara arahata platampo gu. Now, number two ye ptama kweka. Pisima zeyma piyanywe yedi shi do asong zon do. Atata patata nidekwa pshito. Today dama zeyma di pisima zey anandara pshito. Dudiya drayo maranatana piyansame zo bawintay on. Today do se do ikhnatiya tamingi usu ato. Kama wasara arahata platampo gu. Now, Tatia Quet, Tawi Tatia Quet, Patrima Zangipe, Dutia Zangipe, Uso Ado, Tawi Teka, Tawi Sara, Safe, Perine, Vampuletando, Dupi, and Britanni Masa, Yvisima Say, Upatan, Tatia Zangipe, Srota Zangipe, Pinsema Zangipe, Arupa Wipe, Liguso Ado, Awi Teka, Awi Sara, Safe, Perine, Vampuletando, Dupi, and Britanni Masa, Yvimanatana, Pinsema Zoi, Upatan, Chidai do se doi, Kanadia the Mingi Usu Ado, Ruba wasara, Aruba wasara, Tiawi Papo, Gopo, Motigri Kanadia, Aruba wasara, Bondo P, Brainy Bandito Dupi, and a song zondo, Atata Patatani de Guap, Chito Se Madi, Suti. Chidai do se doi, Kanadia the Mingi Usu Ado, Kama wasara, Sawanta Pogu. Rupa wasara, arupa wasara, bon, chin chin pshi yue, parini ba, pilu tan do du pshi an, paritani ma sa yue, suti dai an, chitai do se doi, kanatiya tamingi usu ato, atinyata, akane tama de ba, rupa wasara, arupa wasara, poku ya yi, napeya ga, namantni ye, patama kwe suru, paritani ma sa yue, aso zon do, atata patata ni de kwa pshito, tide de ma se yi, anandara dai an, Chitai do say to e Kanadia the Mingi Usu Ado, Kama was a rapisima buika po go. Now, Quajaro Mani Quebe, to Kama degree Kunabo, Ma, Yuba was a rapa was a rapondo pi, Brene Vampuletan do pi, and Britanni Masa, a song zon do, Adada Patatani de Guapito say e, and Nandara die on. Chitai do say to e Kanadia the Mingi Usu Ado, Kama was a rapo go. Kama was rabo nai, naum pi bian gong do du pi an, paritani ma sa yu suti dai an, pitai do se do I, kanadiya da mingi usu ato, kama was rabo gu, douda wata ma de ba, samu e za do, yuba was ra, arpa was rabo gu le ya I, tante ya ga, nao ta ya I, nu lo ma, lakao nao ta ya I ba pia. Jisane ka, Tawiteka Tawisara, Pisima Seta Binge Kene, Awiteka Awisara, Pisima Seta the Mingine, Yata Seta Anandara, Awiteka Awisara, Pisima Seta, Opia Seta di Tita, Kaya Tinkarosa, Nobia Zeta di, Wazi Tinkarosa, Na Nilo Zeta di, Pisane Tandia Dream, Ayaga, Raga, Dear Bene. Near bin. Maha we bin yana tamio say legu, patamazan we bed, duriazan we bell so ado, tawi deka tawi sara, pisima say chakuro, ebing a canata mingi usu ado, kama wasara, rupa wasara, arahata pelatampo go. Now, awi deka, awi sara jaro, tadiazan we bed, sarotazan we bed, pisamazan we bed, arupa we bed legu usu ato, awi deka awi sara. Isimaze kunakuru, ikanadia the mingi usu ato. Uba wasera, arwa wasera, arahata pelatampo, go.
Now say that Talia. Tadiyazan we be, Sarodhazan we be, Pisamazan we be, Aruba we be Ligusu ato, Awiteka Awisara sepi, Praine Bambuletan, the Poguru are, so now Sutipi and Pisamazo e Bingekana the Mingi, when now Sutipi and Pisamazo e Bing, when e Canadia the Mingi Usu ato, Ubawasara, Arubawasara, Rahata Paletan Pogu ya e. ဟုတ်ပြီဘုန်းတို့ဒါတော့ကာယမူဝစီမူလေးပေါ့ဘုန်းတို့ဘုရားပြည့်စုံတဲ့ပြီးသွားကြပြီအဲ့တော့ဒီဥစ္စာလိုပဲဟိုကာယသင်္ခါရမူစိတ္တသင်္ခါရမူဒီကြလို့ရှိရင်လည်းပဲဝိပင်းရတော့အတူတူပဲခုနတိုင်းပဲကာမောဒရဏံပိသိမသိတ္တဗေင္ခေခဏိယသတိတ္တယာမောဒရဏံစိတ္တသောဥပါဒေခဏိယသတိတ္တအနန္တရာ အမောဒရဏံပိသိမသိတ္တဥပ္ပဇေတိဆိုတော့မှာယူဘဝဒရာအယူဝဒရာပိသိမသိတ္တတမင်ကြီးနာရေစရူဘဝဒရာအရူဘဝဒရာဥပ္ပဇေတိပါပရိနိဗ္ဗာန်တေတံသောဒနာဒေတံလို့ပဲထုံးမယ်အဲ့ဒါတစ်ဖက်ကတော့ဒူးသွားပြီပေါ့လေတစ်ဖက်ကကြလို့ရှိရင်ကာယစိတ္တကြလို့ရှိရင်ဘာကွာသွားတယ်လို့ဆိုလို့ရှိရင်ဘုံတို့ကာယစိတ္တကြလို့ရှိရင်ဩကယူဘဝဒရာအယူဘဝဒရာပိသိမသိတ္တတမင်ကြီးနာကဒိဋ္ဌာနိမဆာ၍ပ
ကာယစိတ်တကတော့ဝိပင်းရတူတယ်ဝိပင်းတူတယ်ဆိုတာကဘုန်းကြီးတို့ကကာမပိသမဝိကတိရဲ့ဥပကလေးကိုဆိုဝန်ထမ်းနိုင်ထုံးမှာပေါ့တနည်းအားဖြင့်ပြောရင်ကာမောသရပိသမဝိကဝိတိကဝိပင်းတစ်ချက်ရှိတဲ့ထည့်ကတစ်ချက်လုံးဝိပင်းတင်းတိုင်းထုံးမှာဒီတိုင်းကောင်းမယ်အဲ့တော့ယူဘောဝသရအယူဝသရပိသမစိတ္တတမင်ကြီးယူဘောဝသရအယူဝသရပိသမစိတ္တတမင်ကြီးနိုင်လေးပဲပရိဒဏိမဆိုင်ပိသမစိတ်ဤဥပတ္တံအောင်လို့ဆိုတာထူးတယ်ကျန်တာဒီတိုင်းကောင်းအောင်မရှိတဲ့ပေါ့အဲ့လိုဆိုတော့ပိသမစိတ်ကြလို့ရှိရင်ပိသမစိတ်၃မျိုးလုံးတို့ရဲ့ဒီမဲ့ကြံတဲ့အတွက်ကြောင့်မလို့စေတသင်္ကာတာချွတ်လွတ်တန်းကပိစိမစိတ်၃မျိုးလုံးတို့ရဲ့ဥပတ္တိအောင်သွားရလို့ပိစိနစ်အကြံကစေတသင်္ကာတာချွတ်လွတ်တန်းမရတဲ့နေပြီဆိုလို့ရှိရင်ပိစိမစိတ်၃မျိုးလုံးတို့ရဲ့ပြင်မဲ့ကြံတော့တယ်ဒါကြောင့်ပိစိမစိတ်တွေကပြင်ခဲ့ခင်နေဆိုရင်ဒီစုဒိဋ္ဌာသတိပိဋ္ဌာတို့ဤပြင်ခဲ့ခန္ဓာကိုကောက်မယ်ပေါ့ဟုတ်ပြီအဲလိုဆိုလို့ရှိရင်ကာယစိတ်ကဝိပင်းကတူတယ်ဟိုယူဘဝသတိအယူဘဝသတိပိစိမစိတ်တမင်ကိနာလေးပဲပဋိသင်္ကာဆိုင်ပိစိမစိတ်ဥပတ္တိအောင်ကောက်ထားလေးတစ်ခုပဲထိုးတယ်ပေါ့ဟုတ်ပြီအဲ့ဒါလေးကိုဒေါက်တာနှင်းလဲပူစောကြည့်အောင်ပေါ့ခါရစိတ်တော့ဒီမှာပြန်ခါရတင်္ခါရမူစိတ်တင်္ခါရမူလီယတခါရတင်္ခါရောနိရောဇတိတန်တာစိတ်တင်္ခါရဥပ္ပစိတ်တိဥပ္ပစိတ်တိဥပ္ပစိတ်တိဟုတ်ကဲ့ဟုတ်ကဲ့ဟောဥနိဟောယတကာယသင်္ခါရမူစိတ်တင်္ခါရမူလီယတကာယသင်္ခါရောဥပ္ပိစိတ်ဥပ္ပိစိတ်ဥပ္ပိစိတ်တဲ့ဥပ္ပိစတိယတကာယသင်္ခါရောဥပ္ပိစေတိတန်တာစိတ်တဥပ္ပိစိတ်ဥပ္ပိစိတ်တိဟုတ်ဟုတ်ကာယသင်္ခါရမူစိတ်တင်္ခါရမူလီယတကာယတင်္ခါရောဥပ္ပိစိတ်တေတိတတစိတ်တင်္ခါရောနိရောစိတ်တေတိအာမန္တယတဝါပါနာစိတ်တင်္ခါရောနိရောစိတ်တေတိတတကာယတင်္ခါရောဥပ္ပိစိတ်တေတိကာမဝါစရာနံပစ္စည်းမစိတ်တတဥပ္ပါဒေခေနိယတစိတ်တတအနန္တရာကာမဝါစရာနံပစ္စည်းမစိတ်ပစ္စည်းမစိတ်တံဥပ္ပိစိတ်တေတိရူပဝါစရိအရူပဝါစရိပစ္စည်းမဘဝိကာနံရေစာရူပဝါစရံအရူပဝါစရံဥပ္ပိစိတ်တေဝါပရိနိဗ္ဗာန်ရိတ်တံတိတေတံသမွန္တာနံတေတံစိတ်တတင်္ခါရောနိရောစိတ်တေတိနောစတေတံကာယတင်္ခါရောဥပ္ပိစိတ်တေတိဣဒရိတံတေတံစိတ်တတင်္ခါရောသာနိရောစိတ်တေတိကာယတင်္ခါရောသာဥပ္ပိစိတ်တေတိပတိလောမပုံစာတဏိဌံပုံဤအရာကကာမကာမဝါစရာနဲ့ပစ္စည်းမစိတ်တဆိုတော့ကာမသူကာမတိဟိစုတိလေးခုစေတသိတိတိန်သာတို့ဤဥပ္ပါဒေခနာတမင်ကြီးဟုဆိုအပ်သောဇံမဝင်စားသောကာမဝါစရာအရဟတဖလက်ထံပုံကိုနောက်ယတစိတ်တတကပစ္စည်းမစိတ်မှာပြန်နံပါတ်3ခွဲဆိုပစ္စည်းမစိမ့်မှာပြန်ရည်ရည်သောအဆုံးဆုံးသောအတတပတတာနှင့်တကွာဖြစ်သောတိတိန်သမားစိမ့်မှာဒီပစ္စည်းမစိမ့်ဤ
อนันตราภิโตดุติยะตถาโยมรณะตันนาปิเสเมโซบวินตัยอังพิทัยโตสิตุอีคณะเตยะตะมิงกีหุสุอัตโตสัมมวินสาโตกัมมาวาเสราอรหัตตะผลัตเทพปุคคูอรูปาวาสรีอรูปาวาสรีกังปังกาวะเมโซนัมเมตตองปังเมโซปฏิตันนิมาสายุยปิสิมาเสอิ อุปาทายอังสัมมวินสาโดรูปาวาเสราอรูปาวาเสราปิสิมาบวิกาปุคคูนายีสาอรูปังกามาตุกะติเนมะตองกวยเยยีสาอกวยสรกามาตุกะติคนะโบมารูปาวาเสราอรูปาวาสราบงโตภิยุยปรินิพพานปุระตันโดอสงสุเรตันโดภิเออสงสุนโดอัตตาตปตตานิตะกวาภิโตสัยมา ดีสุติจายอังพิทัยโตสิตุอีคณะเตยะตะมิงกีหุสุอัตโตกัมมาวาสัมมวินสาโตกัมมาวาสรากัมมาวาสราสมุนตปุคคูนารูปาวาสราอรูปาภูมิชินชินภิยุยปรินิพพานปุระตันโตทุภิอัมปฏิตันติมาสายุยสุติจายอังอะติญญะตังอะกนิธัมมะเถบารูปาวาสราอรูปาวาสราปุคคูยาอิ นะเพยากาឧបาทาไดโซเอปฏิตันติมานัมเบอร์2เยยะตะสิทธัตตะอกวยกาปฏิตันติมาสายุอสงสงโตอัตตาตปตตานิตะกวาภิโตติเตนิมาเสอิอนันตระจายอังกัมมาวาสราปิสิมาบวิกาปุคคูนัมเบอร์2เยยีสาอรูปากวยกาปฏิตันติมาสายุ อสงสงโตกามาวาสกามาทุกขติคุณะโบมารูปาวาสราอรูปาวาสราบงโตภิยุยปรินิพพานปุระตันโตทุภิเอปฏิตันติมาสายุยอสงสงโตอัตตาตปตตานิตะกวาภิโตเสอิอนันตระจายอังพิทัยโตสิตุอิคณะเตยะตะมิงกีหุสุอัตโตกามาวาสราปุคคูนะกามากามาวาสราโบนายนังภิเพียงกังโตทุภิเอ ปฏิตันติมาสายุสุติตายอังพิทัยโตสิตุอิคณะเตยะตะมิงกีหุสุอัตโตกามาวาสราปุคคูตุฏฐาวาตัมมะเถบารูปาวาสราอรูปาวาสราปุคคูเลยาอิตันเตยะกานอตายาอิอนุโลมะ၎င်းนอตายาอิปิสสนิปิสสนิตันเตยะจึงกาวิเวงกาปิสิมาสิทธัตตะปิงแกขะนิติตัง ดิสนิดันเนียจวินกาติเฮสุจิเตระตาสิตะเตยปินสะเต็งตังหุสุอัตโตปินสุรปิสิมาเสอิปิงแกขณะตะมิงกีหุสุอัตโตกามาวาสราอรูปาวาสราอรูปาวาสราอรหัตตะผลัตตังปุคคูยาอิบาเพียงเอาตัวไปพ้องโนไอ้กุณาริยะโทตะอะนิ้นแลกูเปาะตัวได้ไดบ่ลิอะรีนามะเน โอ้บาดาดันตัวผิดดันผิดแต่ด้วยจังมนุษย์อุบาดาดันตัวผิดดันกะกาติงกะดาบูกะผิดดันสรแล้วผิดดันกะกาติงกะดาผิดดันเบกะนะพะยะสรไอ้นามะนี่ติงก็ออกมาบ่ดูๆเลนอกจรยีอ่ะบ่ดิหอบิไอ้ดอมัมมามากะเลยเวกายสิทธิ์ตากูปูโซยีตามาอ๋อติมาครับกายะมูสิทธิ์ตมูลีบาครับ ยะตากายะติงคาโรอุปิสัยตติตาตาสัยตาติงคาโรนิโรสัยตติติอามันดายะตาวาปานาสัยตาติงคาโรนิโรสัยตติตาตากายะติงคาโรอุปิสัยตติติอามาวสรานาปิสีมาสัยตตาอุปาทะเกเนยะตาสัยตตานันตระกามาวสรานาปิสีมาสัยตาอุปิสัยตติ รูปาวสเสรีอรูปาวสเสรีปิสิมาปวิกานังเจสารูปาวสเสระอรูปาวสเสระอุปาปิสัยเดวาปรินิพพายตันติเตตังสังเวทานันติตังสัยตาติงคาโรนิโรสัยตติโนสะเดตังกายะติงคาโรอุปิสัยตติอิตริตันติตังสัยตาติงคาโรสานิโรสัยตติ กายติงคาโรสาอุปิสัยตติกามาวสระปิสิมาเยอุเลโอกาวามาสรกามาตุปริโลมะปุสสะตันเนตันปุญญากากามาติเหสุติเลโกเสตเตติติณฑารุอิอุปาทะคณะตะเมงกุสโวอะโตสัมเวสาโตกามาวสระระตะปละตันปุคคูนะปิสิมาสัยมะปะยะเยติสีโตสงสงโตอัตตะปะตะตะนิตะกวาภิโตติเตนตมะสัยมะติ
ပစ္စည်းမဆိုင်အနန္တရာပြေသောဒုတိယတရာယုံမရဏာတနာပြင်စမဲသောဘဝင်းတိုင်အောင်ဖြစ်ခဲ့သောစိတ်တို့ဤခဏတရားသမင်ကိဟုဆိုအပ်သောကာမဝဆရရတ္တပလက်တန်ပုဂ္ဂိုလ်နာရူပအရူပဘဝိကပစ္စည်းမဘဝိကဆိုတော့ပရိသန္တိမှတ်သား၍ပစ္စည်းမစိတ်ဤဥပတိုင်အောင်ဇံဝင်စားသောရူပဝဆရရူပဝဆရပစ္စည်းမဝိကပုဂ္ဂိုလ်နာကာမတုပ္ပရိခုနေဘုံမှာရူပဝဆရရူပဝဆရဘုံတို့ဖြစ်၍ပြိနိဗ္ဗာန်ပြုလက်တန်းသောသူဖြင့်အဆုံးစွန်သောအတ္တပတ္တကဏိတကွာဖြစ်သောစိတ်မှသည်သုတိတိုင်အောင်နာဖြစ်တိုင်းသောစိတ်တို့ဤခဏတရားသမင်ကိဟုဆိုအပ်သောကာမဝဆရစဝန္တပုဂ္ဂိုလ်နာရူပဝဇ္ဇာရူပဝဇ္ဇာဘုံရှင်ချင်းဖြစ်၍ပြိနိဗ္ဗာန်ပြုလက်တန်းသောသူဖြင့်ပရိသနေမဆာ၍သုတိတိုင်အောင်နာဖြစ်တိုင်းသောစိတ်တို့ဤခဏတရားသမင်ကိဟုဆိုအပ်သောအတ္တညတအကနိဌမတေဘာရူပဝဇ္ဇာရူပဝဇ္ဇာပုဂ္ဂိုလ်ယာဤနှစ်ဖက်ရကဥပါရအတိုင်းကောင်းအောင်မှာဆိုတော့ဤသေတံပရိသနေမဆာ၍အဆုံးစွန်သောအတ္တပတ္တာနိတကွာဖြစ်သောတိတိန်သမစိတ်အနန္တရာတိုင်အောင်ဖြစ်တိုင်းသောစိတ်တို့ဤခဏတရားသမင်ကိုဆိုအပ်သောဇံဝင်စားသောကာမဝဆရပစ္စည်းမဘဝိကပုဂ္ဂိုလ်နာကာမတုပ္ပရိခုနဘုံမရူပဝဆရရူပဝဆရဘုံတို့ဖြင့်ပြိနိဗ္ဗာန်ပြုလက်တသောသူဖြင့်အပရိသန္တိမှဆာ၍အဆုံးစွန်သောအတ္တတာပတ္တာတာနိတကွာဖြစ်သောစိတ်ဤအနန္တရာတိုင်အောင်ဖြစ်တိုင်းသောစိတ်တို့ဤခဏတရားသမင်ကိုဆိုအပ်သောဇံဝင်စားသောကာမဝဆရပုဂ္ဂိုလ်ကာမဝဆရဘုံ၌နောင်ဖြစ်ပြန်ကောင်းသောသူဖြင့်ပရိသန္တိမဆာ၍သုတိတိုင်အောင်ဖြစ်တိုက်သောစိတ်တို့ဤခဏတရားသမင်ကိဟုဆိုအပ်သောဇံဝင်စားသောကာမဝဆရပုဂ္ဂိုလ်သုဒ္ဓဝါသမတ္တပရူပဝဆရရူပဝဆရပုဂ္ဂိုလ်လည်းယာဤတန်တရားကနောက်တာယာဤအနုလောမ၎င်းနောက်တာယာဤပစ္စနိတန်တရားချင်းဝိပင်ကပစ္စည်းမစိတ်တတပင်ကခဏီအရာငါတိယသုတိတေရာတာတိတတိပင်စတိန်တာဟုဆိုအပ်သောပစ္စည်းမစိတ်တို့ဤပင်ကခဏသမင်ကိဟုဆိုအပ်သောဇံဝင်စားသောကာမဝဆရူပဝဆရအရူပဝဆရရတ္တပလတံပုဂ္ဂိုလ်ယာယီပါဗျာ။ဟုတ်ပြီဘုန်းတော်အဲ့ဒီဇံမျက်နှာ388ပေါ်ရာကုတ်ဇံမျက်နှာတို့မဟုတ်ရာကုတ်စာအုပ်ကြီးမရှိဘူးဆိုတဲ့ပုဂ္ဂိုလ်ဆိုလို့ရှိရင်လည်းအဲ့ဒါမှတ်ချက်ကလေးတွေရေးရအောင်ပေါ့ဒုစာလေးတွေရပါလို့ဆိုတော့ဒီရာကုတ်ဒီမှတ်ချက်ကအဲ့ဒီမဲ့တူပလိုးနေလို့ပေါ့လေ။နဖက်ရမေကတူပပိုးနေတာပေါ့။အဲဥပါဒေတိုင်းဖြစ်ရမယ့်ကိစ္စဟာနိရောဓတိုင်းဆိုလို့ရှိရင်ဒါကဘုပဋိသန္ဓေမဆက်ဆုံးသောအတ္တတပတ္တတာနဲ့တူပါပြီးတော့အတိတိမဆိဥပါဒေအောင်ဆိုပြီးတော့ဒီကောက်ရမယ့်အစားဘုနိရောဓတိုင်းလို့သူကမှားထားတာဆိုအဲ့တန်းကောက်လို့မရဘူးပေါ့။တူပလိုးနေတယ်။ခန္ဓာဆိုပိုးနေတယ်ပေါ့။ဒါဆိုလို့ရှိရင်ဟိုအဲ့ဒီခွင်တို့ဒီဘက်ဒီထဲကအရာကောက်စာအုပ်ကြီးရှိတဲ့ပုဂ္ဂိုလ်နဲ့မရှိတဲ့ပုဂ္ဂိုလ်ကဘာများလဲမရှိတဲ့ပုဂ္ဂိုလ်ကများပါတယ်ခင်ဗျာဟုတ်ပြီခင်ဗျာဒါလို့ရှိလို့ရှိရင်လည်းပဲမှတ်ချက်ကလေးကြီးရဩပါဒနိရောဓသင်္ခါရယမိုက်ပေါ့သင်္ခါရယမိုက်ဥပါဒနိရောဓအနင်္ဂတပုဂ္ဂလသင်္ခါရယမိုက်ဥပါဒနိရောဓအနင်္ဂတပုဂ္ဂလပြီးသွားပြီလားပြီးသွားပါပြီခင်ဗျာပြီးသွားပြီခင်ဗျာဟုတ်ပြီအာကာယမူဝစီမူလီကာယမူစိတ်တမူလီထောမူလီနှစ်ခုဤနဖက်ရကိုဥပါရအတိုင်းပင်ခေါ်ရမည်
Kamawadra pisima wiga witi. Oga kamawadra pisima wiga witi. E. Within the cookie, within the cookie, a woman the cookie box. A yapshit, a yama. I'm all the random business material that Uba the candy, ya. Kama wadra na bisi masi dada ubadekani ya. Nirodha dengao yu. Shada si dada nandara. Kama wadra na bisi masi dada ubadekani ya. Ubada dan koyami Ubada dan koyami Ayaga oga tchong oga jong yile Ayaga samnina tong ya kundize shin nai Organization night. To Muli Nayamagadi. To Muli Nayamagadi. Niroda Warane. Niroda Warane. We been Yaga alone do eat alone so that she don't but alone do eat but alone do eat who so tadole So Tadole Kaya Chilada Napaya Duet Kaya Chilada Napaya Duet Oba that they may call on me with the reviewer Oba that they call on me with the reviewer Hello, Yago Badal, you are Yago Samuel, I don't your conversation, my little Yitam and Bolly. A little Yitam and Bolly. I didn't think I might do the body on Lulu and Blue Bolly. I did not use any open and you roll at the without shape. And I go, Logi the Bogotty, Saugi, Logi the Bogotty, a little young Bau, you tell us to Divo Yago Dago. I think I am my over and the road and I got a bugula, Kayamuzi, Muli, Kayamuzida, Muli, look at the least what I bought. I'm born out the very good new time. I point your later with the Bobo Jailam. Do you? Hobby. Tada me, middle daughter Nila. Do you mind? Yawan, yeah. Hobby, I'll do the young body. Hobby dad or Kayamu was in Muli Kayamu Seda Muli in the Kuba. Another Kudwaya Ambo was his Seda Udwaya. Was he then Seda Udwaya Kama Yada? Was he then got obesity? Was he then got a chili dance solution? Point of good, that she chili dance in your time. That I see that then got a new day in Lazarus Amanda Bob. Yadoabana
ရတ္တဘန္တာစိတ္တသင်္ခါရောနိရောဓစိတ္တိဆိုလို့ရှိရင်ခုနပြောသလိုပဲပိသမစိတ်အသုံးမျိုးလုံးနဲ့ဥပတ္တိအောင်ရတယ်။အဲဒီပိသမစိတ်အသုံးမျိုးလုံးနဲ့ဥပတ်ကိုပဲအဲဒါပိသမစိတ်တ္တကဥပတ္တိခဏလေးလို့ထုတ်ပြီးကြတော့ကျန်တာတွေကတော့စိတ်တ္တလေးတာထုံးမှာပေါ့လေ။အဲဒါဥပါဒတက်ကဘာပိုးသွားတယ်လဲဆိုရင်တော့အဲဒီကပိသမစိတ်အသုံးမျိုးလုံးနဲ့ဥပတ္တိအောင်ထုတ်လိုက်တဲ့ချုပ်လက်တန်ရတဲ့အတွက်ကြောင့်မလို့အဲဒါလေးကိုဒီကြာစိတ်ပိသမစိတ်တ္တဥပတ္တိခဏလို့ထုတ်တယ်။စိတ်တ္တလေးကိုထုတ်ကောက်မှာပေါ့လေ။ဒါပြန်ရတော့အတ္တိတ္တံဣတိတံဒီတံကတော့တစ်ဖက်ရောက်ကိုခွင်တို့အဲ့ဒါကိုစီတင်ကားဖြစ်လက်တံနေပြီကဥပါဒအတိုင်းကောင်းမယ်ပေါ့ဒါဆိုလို့ရှိရင်ခွင်တို့ကိုပတိလောမပုစံနဲ့တန်ဟိတာပို့ရာကဆိုပြီးတော့မှအဲတိစုတိတိတ္တသတိပိသတိနာတို့ဤပိသမတိစုတိတ္တသတိပိသတိနာပိသမစီဥပါဒေနာတမိကိုဟုဆိုတော့ကာမောဒရယူပါဒရအယူပါဒရရတ္တပိဏပုဂ္ဂိုလ်ပေါ့အဲ့တော့ခွင်တို့စိတ်တ္တလေးကိုကောက်ပေါ့တတိယဇာဝုပ္ပစာသောအဖြစ်အဟုတကအဟုတရသိပြန်ပြိနိဗ္ဗာန်ကြရဏပုဂ္ဂိုလ်တို့အားဇောနောသုတိပြန်ပင်စမသောခဏတ္တိယတမင်ကိုဘဝနောသုတိပြန်ပင်စမသောဘဝတို့ခဏတ္တိယတမင်ကိုဆိုတော့ယူပါဒရာအယူပါဒရာရပ္ပဏပုဂ္ဂိုလ်ယဤအနှဖက်ရတော့မိန်းတော်ကုရီကာမောဒရာပိသမဝိကဝိထိတော်ကမာဟုပညာနဲ့တန်ပြည့်စီ၄ခုပေါ့ဒီပထမဇာဝုပ္ပဒုတိယဇာဝုပ္ပဆိုတော့တဟုတကတာသရာသိပြန်ပြိနိဗ္ဗာန်ပြုရဏတို့ဖြစ်ရပဋိသင်္ဍိမစာယူပိသမစေဤအနန္တတေအောင်တတိယဇာဝုပ္ပစာတော်အဖြစ်သုတိလရသောဖြင့်ပဋိသင်္ဍိမစာ၍မန္တနာသတ္တသောတန်အောင်ဇံဝဇ္ဇမုဇ္ဇသောကမ္မောဒရယူဝအယူဝဇ္ဇပိသမဝိကပုဂ္ဂိုလ်အောသောဘောဝမဆုံးသေးသောသူဖြင့်ပိသမပဋိသင်္ဍိမသုတိတန်အောင်ကမ္မောဒရယူဝဇ္ဇအယူဝဇ္ဇပုဂ္ဂိုလ်ယာယီလို့ဆိုရလိမ့်မယ်။နောက်တစ်ခေါက်အချင်းချုပ်ပြန်ပြောမယ်။အနုလောမမှာအာမန္တာပဋိလောမမှာဆိုလို့ရှိရင်တော့ရတ္တဝပန္နယတ္တစိတ္တသင်္ကာရောနိရောဓစေတိလို့ဆိုတဲ့အတွက်ကြောင့်မလို့စိတ္တင်္ဂရချွတ်လွတ်တန်ကပိစိမစေသူမျိုးလုံးနဲ့ဥပတ္တိအောင်ရတယ်။ဒါကိုပိစိမစေတ္တဥပတ္တကနေလို့ထုတ်ပြီးတော့စိတ္တတာလေးနဲ့ထုတ်ပေါ့။အဲပိစိမစေတ္တဥပတ္တကနေလေးကကျေစုတ္တရတ္တစိရိပိသတ္တိန္တပိစိမစေဥပတ္တကနာကိုကောက်။ကောက်ပြီးဆိုလို့ရှိရင်စိတ္တတာလေးကိုကောက်။တစ်ဖက်ကတော့ဘုန်းကြီးတို့ကမာဟုပညာတန်ပြည့်စိလေးကိုပထမဇာဥပ္ပစာတော်အဖြစ်ကောက်မယ်ပေါ့။ကောက်ပြီးအဋ္ဌကဥစ္စာကိုမမမာနေပူဇော်ကြည့်အောင်ပေါ့။ကိုစီစိတ္တ။ဝစီသင်္ခါရမူစိတ်တသင်္ခါရမူလီပါဗျာယတဝစီသင်္ခါရောဥပိစိတ်တတိတတာစိတ်တသင်္ခါရောနိရောဇိတ်တတိတီအာမန္တာယတဝပါနာစိတ်တသင်္ခါရောနိရောဇိတ်တတိတတာဝစီသင်္ခါရောဥပိစိတ်တတိတီပစ္စည်းမစိတ်တသောဥပါဒကေနိယတစိတ်တသနန္တရာအဝိတကအဝိစာရံပစ္စည်းမစိတ်တဥပိစိတ်တတိတေတံစိတ်တသင်္ခါရောနိရောဇိတ်တတိနောသတေတံဝစီသင်္ခါရောဥပ္ပိစိတ်တတိဣတရေတံတေတံစိတ်တသင်္ခါရောသာနိရောဇိတ်တတိဝစီသင်္ခါရောသာဥပ္ပိစိတ်တတိပရိလောမပု္ပ္ပသာတဏိတံပုယကပစ္စည်းမစိတ်သုံးခုလုံးရဲ့ဥလေဆိုတော့တိယစုတိတေရသာစေတသိက်ပစ္စတိန်သာဟုဆိုအပ်သောပစ္စည်းမစိတ်ဤဥပါဒကနာတမင်ကိဟုဆိုအပ်သောသံဝေသာသောကာမဝဆရာရူပဝဆရာအရူပဝဆရာရတပလတံပုဂ္ဂိုလ်တော့ကြာရတလေးကိုကောက်မယ်ဆိုတတိယဇံဝီပဲသုတ္တဇံဝီပဲပစ္စမဇံဝီပဲအရူပဝုပဲလေးခုဆိုအပ်သောအဝိတကအဝိစာရစေတိပြိနိဗ္ဗာန်ပြုလတ်သောပုဂ္ဂိုလ်တို့အားသောနောသုတိပြင်းယံပစ္စမဇောဤခဏတရားတမင်ကြီးဘဝနောသုတိပြင်းယံပစ္စမဇောဘဝနွေခဏယခဏတရားတမင်ကြီးဟုဆိုအပ်သောသံဝေသာသောရူပဝဇ္ဇအရူပဝဇ္ဇအရဟတပလတံပုဂ္ဂိုလ်ယဤနှစ်ဖက်ရကဥပါဒအတိုင်းနာမဟာဝိပဲညာနာတံပြောစိမ့်နေကုပထမဇံဝိပဲဒုတိယဇံဝိပဲဥဆိုဝါတော်သဝိတကသဝိစာရစေတိပြိနိဗ္ဗာန်ပြုလတံသောသူဖြင့်အပိတန်ိမတ်စာ၍တစ္စီမစေအနန္တရတိုင်အောင်တတိယဇံဝီပဲသရုတ်တဇံဝီပဲပြင်စမဇံဝီပဲအရူပဥပ္ပလေးခုဆိုအပ်သောအဝိတကဝိဇာရစေတိပြိနိဗ္ဗာန်ပြုလတ္တသောသူကညာပရိသနေမဆာ၏မရဏတာဏဆုခဇောတိုင်အောင်ဇံဝင်စားမဝင်စားသောကာမဝဆရာရူပဝဆရာအရူပဝဆရာပစ္စည်းမဘူဤကပုဂ္ဂိုလ်နဘဝမဆုံးသေးသောသူပြင်ယပရိသနေမဆာ၏သုတိတိုင်အောင်သံဝေသာသောကာမဝဆရာပုဂ္ဂိုလ်အကနိဋ္ဌမတ္တဘာရူပဝဆရာရူပဝဆရာပုဂ္ဂိုလ်လေယာဤတဏျာကနောက်တာယာဤအနုလောမ၎င်းနောက်တာယာဤပစ္စနိတဏျာကျွင်းငါပင်လေးပြစီမစိတ်တတ်တာပင်ကဲ့ခဲနေ
Tetan was eating carosa, no busy thirty, say that in carosa, na needle say thirty. Yesterday, Tanya Yaga, the Suti data, that it they been sat in Daru, he being a canat and mingi usuato. Some was at or come out was rat, Ruba was rat, Ruba was rat, rat up let and bogu ya ibapia. America, you jotty, I labuzo jam, but I was it out. At the mafia. Opara and Yoda, what is in Karam, Utica, then Karam, Yapia. Yata, what is in Karo, Obe, they said, Yata, they tat in Karo, New Day, that he amanda, Yata Wapa, now they tat in Karo, New Day, that he tata, what is in Karo, Obe, they tat he, Pisima, say tata, Obade, Kenny, Yata, say tata, Anara, Arujaka, we tara, Pisima, say down, Obe, they said he. Tetan say that in caro, new day that he, not that Tetan was it in caro, Obe day that he, Titan, Tetan say that in carosa, new day that he was it in carosa, new Obe day that he. But he no map of Satan, a temple, yaka, number two, but he come from. He is to the data, that is the number layer come from. ที่สุดที่ได้ตัดสิทธิ์ที่เป็นตัดเองตัดอุตสาหะตัดที่สิมาใส่ตัวอยู่อุปาทขณะตั้งมีอยู่สุอาต่อสามเว้นตัดต่อกามาอัตราอุปาวัตราอุปาวัตราอัตราเป็นตั้งโพกูนับมาสองมาตั้งมาสามวิเบอัตมาสามตัดที่นับตัดที่อาสามวิเบสรุปอาสามวิเบเป็นสามสามวิเบอาลูกาวิเบลิกุสุอาต่ออาวิเดกาวิสาราเสียเป็นประเด็นในบางที่ก็ตั้งรอดที่โซนาวสุทีพีอาปิสัมมโตอีขณะที่อาตมีวีเวนาวสุทีพีอาปิสัมมโตปิสัมมโตบุญินดูอีขณะที่อาตมีวีสุอาโตจำเวนซาโตรูปาวาสระอารูปาวาสระอารัตตาปะตัมปุกุยาอีนะเพียอีปะริตังนะครับคุปาราตังโตมาวิเวญาณตามิวเตลีกุปะตัมตาวิเวทุติยตาวิเวสุอาโตตาวิเวกตาวิสาระเสียเป็นปรินิพพานที่ประจันโตตุสีอาปริตานิมาสายปิสิมาเสยอนันตระตังอ๋อ นักยาตังวิเบสรุปยาตังวิเบเปลี่ยนสมตังวิเบอรูปาวิเบลิบุสุอาโตอาวิเดกาวิสาระเสียเปลี่ยนปรินิพพานที่จะตั้งต่อทุกที่อันปริตานิมาสาวิมรณะตานาสุขะโสตังอ๋อจำเวจำเวจำเวจำโตกามาวาสระรูปาวาสระอรูปาวาสระพิสิมาวิกาปุกูวามทรงดีโตทุกที่อันปริตานิมาสาวิสุขิตังอ๋อ ทำให้ตาต่อการมาสระการมาสระปุ๊บอะไรการในธรรมะเดบารูปาวัตราอรูปาวัตราปุ๊บกูเลยยาอีตันเดียกันนับตายนับตายยาอีอนุโลมาแล้วก็นับตายยาใช่ไหมที่สนิทตันเดียจึงก็ที่สิบาสิตาดาเป็นแค่นี้เป็นแค่นี้ที่ตันวันที่ถึงการอ่อนโนบิสิตาดีวันที่ถึงการอ่อนตานโนบิสิตาดี ใจการเดินการรถตานานอยู่ใจเต็มที่ที่สนิทตันที่อาจุนยากาที่สุดที่เจริญตาที่สุดที่เป็นตาเดินการุนี่เป็นแค่ขนาดตามีวิสุอาต่อจ้ากามาวาสระรูปาวาสระอรูปาวาสระอรัตตาเป็นตามปุกุยาอีกแบบยาโอ้ยพ่อหนูจะนั่นเดี๋ยวไปเรียนยาเราเปล่าใช่ไหมอืมอันนี้สุดเลยพ่อหนู อุบาทานิโรธายะปานาอุทวายะอุบาทานิโรธายะปานาลุจาลาลุชีเปรูลีมัมมิจาเกเดเลยบ่เปรูลีมายามเลยบ่เปยามัยเบบชีพีพุทธิโรกูขันดาเลชีเกเดอานาเลชีเกเดนิสาเลชีเดกูดิงคาระพุทธิโรดิเวดิธรรมะเลดิงเกจาอะไรยังไม่ดีไหมไอ้ดีไหมบ่พุทธิโร อุบาทานิโรธายะปานาลุจาลาลุชิเปรูลีมะมัจฉินติเมยะเปรูลีมินทายะเลยโอราเนติอุบาทานิโรธานิโรธานิ อุบาทานิโรธายะปานาปุคคละอุด้วยพี่สวัสดีกุปานาปุคคละบ่จ้ะปานาปุคคละก็ได้ดูดูบ่เว้ยแค่บลูนี่ยอราปานาเนี่ยดูดูบ่ยอราปานาเนี่ยดูดูบ่ยอราปานาเนี่ยดูดูบ่ยอรา
ိုင်းကိုမမမာတော့နိရောဓဘာနာနဲ့တူတယ်တဲ့ခိုင်းကျန်တဲ့ပုဂ္ဂိုလ်ရောအဲ့ကအခုအဲ့ကဓမ္မမမမာရဲ့ပြောတဲ့စကားကိုထောက်ခံရတယ်လားကန့်ကွက်ကြမ်းလားဥပါဒါနဲ့ဥပါဒါနဲ့ပဲတူတာပါဥပါဒါနဲ့ပဲတူတာပါကဲဒီကိဥရောရောလို့ဆိုတာတင်းနာနဲ့လွဲသွားတာတင်းနာနဲ့ဝိသင်းရဥပါဒါဥပါဒါနဲ့တူပါမယ်ဥပါဒါဟူဟုတ်တယ်ဟုတ်တာပါဘုရားဟုတ်ပါဘူးတူရပါဘုရားတပည့်တော်ပြောတာလည်းဆိုပါရဲဥပါဒါနဲ့ပြောပါဘုရားတပည့်တော်ဥပါဒါနဲ့ပြောပါဟုတ်ကဲ့ဘာဘာမှမပြောတာလည်းမှန်တဲ့အပိုင်းပါပဲပစ္စည်းကြံကတော့အိုနိရောဓနဲ့တူပါလေဗျာပစ္စည်းကအနုလုံကအထုသဖြင့်အနုလုံပတိလောမကတော့ဥပါဒါတိုင်တူမယ်လို့မှတ်သားခဲ့ရပါလေဟုတ်လားဟုတ်ပါဗျာဘုရားဥပါဒါဖြစ်ဘုရားဥပါဒါဖြစ်နေဘုံဘုံတို့ကခန္ဓာအာရဏဓာတုတစ္ဆာအခုသင်္ခါရဓမ္မဒါဥပါဒနိရောဓရှိပါတဲ့ပါဏာတွေအဲ့လိုဆိုလို့ရှိရင်ဘုန်းတော်ကအနုလုံကတော့အကျမ်းများပြန်ပြောရင်ဥပါဒအတိုင်းပဲသို့တော့ဒီပတိရောမမှာဆိုလို့ရှိရင်တော့ဝိပင်းကတော့ဒူတယ်ပေါ့ပတိရောမဝိပင်းနေတွေ့သို့တော့ဥပတ်တိုးပြီးတော့ကောင်းအောင်ဟုတ်လားဥပတ်တိုးပြီးတော့ဆိုရမယ်ပေါ့နော်အဲဆိုတော့ပြိသမစိတ်အနန္တတန်ဆိုပြိသမစိတ်ဥပတ်တန်အောင်လို့ဆိုရလိမ့်မယ်အဲ့လိုဆိုရလိမ့်မယ်ပေါ့ဘာပေါ်လာမသိဘူးနောက်တစ်ခေါက်ပါဗျာနောက်တစ်ခေါက်ပြန်ပြောမယ်နောက်တစ်ခေါက်ပြန်ပြောမယ်ခဏကမမမာတော့သူချုံပြောမယ်ဆိုလို့ရှိရင်တော့ပေါ့လေဟိုဥပါဒနိရောဓရဲ့ဒီနာကတော့အဲ့ဒါနိရောဓတိုင်းလုံးဝလုံးဝဒီတိုင်းပဲတည်တယ်ဟဲ့အဲ့ဒါပုဂ္ဂလဖြစ်ဖြစ်ပုဂ္ဂလကတာဖြစ်ဖြစ်ဒီကြတော့ဘုံဘုတို့ခွဲပြောရလိမ့်မယ်ဘယ်လိုခွဲပြောရမှာလဲဆိုလို့ရှိရင်ကိုင်ခေါင်းကြီးကြီးနဲ့ထားအုံနောက်ကြီးကြီးနဲ့နည်းနည်းလေးကောင်းကင်ကိုတက်ပြီးတော့ဒရုံးနဲ့ရိုက်ပြောအောင်ကောင်းကုန်တက်ပြီးတော့ပါပါလေဒရုန်းနဲ့ရဒရုန်းနဲ့တက်ပြီးရကန်တာတို့ချင်းဘုန်းတော်ကတပည့်တွေကအခုမမမဆောဆောပြောလိုက်တာတော့နိရောဓနဲ့တူတယ်တဲ့ဒါကျန်တဲ့ပုဂ္ဂိုလ်တွေကဥပါဒနဲ့တူတယ်တဲ့ဟောဒါတွေကမှန်တဲ့ဘက်ကကျင်မှန်ကြပါတယ်ဘယ်လိုမှန်ကြတာလဲဆိုလို့ရှိရင်ဟိုမမမပြောလိုက်တာတော့အခုဆိုပါတော့ကာယသင်္ခါရမူဝစီသင်္ခါရမူလီရဲ့ပစ္စနစ်အကြံကြတော့ဘုန်းကြီးတို့ဒီရောနဲ့တူတာဗျ6ဝါတဲ့ပါလားလေဟုတ်လားဘာလို့လဲဆိုဦးသိသင်္ခါရ6လိတ္တနေမြေကလွန်သွားတာပြိသမစိတ်ကတည့်ရဲ့ဘင်းရဲ့ညရဲ့ဘင်းရဲ့သုတိ3ဆိုတဲ့အာဟုတကာဝဆိုပြိသမစိတ်တမင်ကိနာလေးရဲ့စိတ်တတလေးရဲ့ပြင်ဆင်မသွားဘင်းဘွင်ခဏတရားကြီးจําမူလားจําပါဗျာညာနေအဲ့ဒါလို့ဆိုတော့မမမပြောတဲ့စကားပြိသနေဘက်ကကြည့်မှန်းတယ်ဘာကိုညာတဲ့ပုဂ္ဂိုလ်တွေပြောတာတော့ဘုန်းကြီးမေးတာတော့အမှုလုံမေးတာအဓိကအဲ့လိုခွဲပြီးဖြစ်နေလို့ရှိရင်ကြိုက်တာပေါ့လေဟဲ့အမှုတော့ဒီလိုဥပါဒနိရောဓရဲ့ပါဏာတွေပိဋိလောမတွေကလည်းအကုန်လုံးပဲအကုန်လုံးပဲခွန်ကြီးတို့အဲ့ဒီဥပါဒအတိုင်းတစ်ဖက်ကနှစ်ဖက်ကတူတယ်လို့မှအဲ့လိုဆိုလို့ရှိရင်ဒါလေးကိုရေးထားမှာခွန်ကြီးတို့ဒီဘက်ကြီးရဲ့ခေါင်းထဲကိုထည့်ထားအဲ့ဒါလေးအဲ့ဒါလေးသိဖို့လို့အတူတူကိုသိနိုင်ဖို့လို့ဆိုတာကဟိုတောင်းတောင်းနဲ့မသိဘူးလေအဲ့ဒါစာတင်နေဆိုတာတဘာရှိမှဒါသိတာအဲ့နည်းနည်းဝရေးထားကြပါလားကားပါတယ်ခင်ဗျာပစ္စနိကံဘီအဲ့ဟုတ်ပြီအဲ့အဲ့ဟိုပစ္စနိကံလေးရတဲ့အလိုတကြနေပေါ့လေသို့တော်လည်းပဲဒါအဓိကအချက်ကတော့ဘာလို့ပြောရမှာလဲဆိုလို့ရှိရင်တော့ခင်ဗျားတို့အဒီအနုလုံပတိလောမပေါ့အနုလုံမပတိလောမဟာနေရာတိုင်းမှာအဲ့ဒါဥပါဒအတိုင်းတူတယ်လို့မှအနုလုံပတိလောမဟာအဲ့ဒါဒီဟုတ်မဟုတ်ကိုတခါယူကြော်တည်းလိုက်ကြည့်တာပေါ့ဟုတ်လားဒီမှာတော့ဆွမ်းမြပြီးတော့ကြံသွားအောင်ပေါ့နော်ကြားလားမသိဘူးတပည့်ကျင်မာရပါတယ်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 အနုလုံပရိလောမဝိပင်ယဥပါဒာနဲ့တူသစ္စနိကနိရောဓနဲ့တူသစ္စနိကနိရောဓနဲ့တူဂိုင်းကုန်းဓာတ်သလို့ရှင်ယတကသင်္ကာရောဥပ္ပစ္စတိတတဝစီသင်္ကာရောနိရောဇိတ်တိတိအာမန္တာပြိစုတ်ပံဒီလေးခွန်တိုင်းကောင်းမယ်ပေါ့ဥပါဒာတိုင်းကောင်းမယ်ယတဝပါဏဝစီသင်္ခါရောနိရောဇေတိတသကာယသင်္ခါရောဥပ္ပစ္စတိတိလားဆိုရင်သဗ္ဗိတစိတ္တပင်ကခဏေဝိနအတတပတ္တတိစိတ္တဥပ္ပါဒကဏေနိရောဓသမပါဏနာတိညာတတနာဒေတံဘုမေတစ်ဖက်ရတော့အတတပတ္တတနာဥပ္ပါဒကဏေဒေတံဝစီသင်္ခါစိတ္တသင်္ခါ
ဥစ္စေတင်္ဃာရောဇာနိရောဓေတေကာတင်္ဃာရောဇာဥပေဇ္ဇတိပရိလောမဘုဇ္ဇနေတန်ဋ္ဌံဘုရိယာကမဟာဥပိညာဏတံပိသေလေကိုပထမဇာဥပေဒုတိယဇာဥပေါ့သွားတော့တာဝတကတာဝတရာစီဣန္ဒြေဝိရဇာတောဘုဒုဘုဖြင့်ပရိဒဏိမဆိုပိသိမဆေဥပဒေယံဟောလုံးအနန္တတေယံဘောနော်ဥပါဒရောဟောလုံးအနန္တတေယံကိုတော့အဲဒီကပရိလောမဘုဇ္ဇနေတန်ဋ္ဌံဘုရိယာကမဟာဥပိညာဏတံပိသေလေကိုပထမဇာဥပေဒုတိယဇာဥပေါ့သွား
ောင်းအဲ့ဒါဥပါဒါနကတော့ပြိမာစေဤအနန္တတရားခေါ်တယ်တတရားသံဝိပ္ပစတုတ္တတံဝိပ္ပပိစမတံဝိပ္ပအာယိပဥပ္ပလေကုဆိုတော့အာဟုတကအောက်ရစေပြန်ပြိနေပါပြိလွတ်တံတို့သူဖြစ်ရပြိတန်ဒီမဆိုင်မရဏန္တပိစမတို့ဤဥပဒံအောင်ဒိနောစိတ္တိဘင်္ဂနာတမင်ကြီးအတ္တပတ္တကင်တော်ဖြစ်တော်စိတ္တိဥပဒေနတမင်ကူဆိုတော့ဇံအံမွေသာတော့ကံပေါ်သော်ယူပေါ်သော်အိပေါ်သော်ပြိတိမှာဘိကပုဂ္ဂိုလ်ဘောဟမစုံသေးသောဆိုတော့ဥပဒတဲ့လုံးဝတူသွားပြီဘောဟမစုံသေးသောတပြံပြိတန်နေမှာဆိုသုတိတန်အောင်ဖြစ်တော်သောစိတ္တိဘင်္ဂနာတမင်ကြီးအဲ့ဒီဘောဟမစုံသောဝိထိနှစ်ခုတည်းရအတ္တပတ္တကင်တော်ဖြစ်တော်စိတ္တိဥပဒေနတမင်ကူဆိုတော့ဇံဝဇံမွေသာတော့ကံပေါ်သော်ယူပေါ်သော်အိပေါ်သော်ပုဂ္ဂိုလ်ရရသမဘောဥစားကဲ့သို့နဂယန္တာပုဂ္ဂိုလ်တင်ရတာပုဂ္ဂိုလ်ရည်ပိစုပန်တိလိခွန်လည်းယာယီဥပါဒေဟနဲ့ဆိုရမယ်ပိစနိကတော့ပိစမဘုကတိရဘင်းနိရဘင်းရခုနသုတိသုံးဆိုတာလေးရနောက်အဲဒီကစိတ်ဓာတ်တာလေးရပိစမသောရဘင်းဘုံရခဏတရားလေးကိုခွင်တို့ခုန6ဝိဘင်းတူတဲ့ထဲမှာပါခဲ့ပြီပေါ့တာဝတကတာဝစရာပိစမစိတ်ဓာတ်တာဘင်းခက်ခဏလေးအာဝတကအာဝစရာပိစမစိတ်ဓာတ်တမင်ကိနာယတစိတ်ဓာတ်တာအနန္တရာအာဝတကအာဝစရာပိစမစိတ်ဓာတ်ဥပစတိဒေတံကာတင်္ဂရောဇာနုပိစတိဝစီတင်္ဂရောဇာဒီလိုနန္ဒီရောစေတတိဟုတ်ပြီအဲဒီကာတင်္ဂရမူဝစီတင်္ဂရမူဒီပေါ့ဒေါက်တာနင်းလျာပူဇော်ကြည့်အောင်ပေါ့ဒီမှာပြန်ကာယတင်္ဂရမူဝစီတင်္ဂရမူဒီဥပါဒာနိရောဓဝါရယံတာကာယတင်္ဂရောဥပိစတိတန်တာဝစီတင်္ဂရောနိရောစေတတိဒီအာမန္တာယတဝါပါနာဝစီတင်္ခါရောနိရောဇိတေတိတတကာယတင်္ခါရောဥပိစတိတိတပ်ပိတံစိတ်တတဘင်ခဲခေနိဝိနာအတတပတ္တတိဟိစိတ်တတဥပါတခေနိနိရောဓတမပန္နာနံအတိညာတတနံတိတံဝစီတင်္ခါရောနိရောဇိတေတိနောသတိတံကာယတင်္ခါရောဥပိစတိအတတပတ္တတနံဥပါတခေနိတိတံဝစီတင်္ခါရောသာနိရောဇိတေတိကာယတင်္ခါရောသာဥပိစတိပတိလောမပုံသာတဏိဌံပုံဤအရာကတပ္ပိတံစိတ်တတနဲ့ဝိနာနဲ့ဆိုတပ္ပိတံစိတ်တတကမဟာဝိဘဲညာနာတမယုစိတ်လေးခုပထမဇံဝိဘဲဒုတိယဇံဝိဘဲဟုဆိုအပ်သောတာဝိတကတာဝိစာရစိတ်ဖြင့်ပရိနိဗ္ဗာန်ပြုလက်တန်သောသူဖြစ်အံပတိတံနိမသာ၍ယောနိရောဇတိနိရောဇိတတိဆိုတော့ပစ္စည်းမစေဤဥပဒိုင်အောင်နောက်အဝိအားစာအတွက်ကြတော့တတိယဇံဝိဘေစရုဋ္ဌဇံဝိဘေပင်စမဇံဝိဘေအရူပဝိဘေ၄ခုဆိုအပ်သောအဝိတကအဝိစာရစေဖြင့်ပရိနိဗ္ဗာန်ပြုလက်တန်သောသူဖြစ်အံပတိတန်ဒီမစာ၍မရဏတန်တပင်စမဇောဤဥပဒိုင်အောင်ပင်ကေခဏဆိုဖြစ်တိုက်သောစိတ်တို့ဤပင်ကေခဏတမင်ဤအဝိနာလေးတွေကအတတာပတတာကင်းသောဖြစ်တိုက်သောစိတ်တို့ဤဥပါဒေခနာတမင်ကြီးဟုဆိုအပ်သောကာမဝါစရာရူပဝါစရာအရူပဝါစရာပစ္စည်းမဘဝိကပုဂ္ဂိုလ်ဘဝမဆုံးသေးသောသူကဘဝမဆုံးသေးသောသူဖြစ်ပတိတန်ဒီမှဆာ၍သုတိတိုင်အောင်ဖြစ်တိုက်သောစိတ်တို့ဤဘင်ကေခနာတမင်ကြီးဝိနာတွေကအတတာပတတာကင်းသောဖြစ်တိုက်သောစိတ်တို့ဤဥပါဒေခနာတမင်ကြီးဟုဆိုအပ်သောကာမဝါစရာရူပဝါစရာအရူပဝါစရာပုဂ္ဂိုလ်និရောဓတမပန်ဝင်စားခိုက်သောအနာဂံယဟန္တာပုဂ္ဂိုလ်အတညာတံဥပါပိစံတာသဝန္တဖြစ်သောဒုက္ကတိအားဟေပုထုရှင်ပုဂ္ဂိုလ်ယာဤနောက်နှစ်ဖက်ယာကအတတာပတတာနဲ့ဥပါဒေခဏီကတိလီခွန်ဥပါဒာအတိုင်းဆိုတော့
Atata patatani de quapi do, betemezans or ne se, dutiazans or de se, dutiazans or de se do e. Oba decana the mingi who so at those, anoka da the san wins ato, gamawa serabo go, nabomoka daga, atata patatani de quapi do. Dripping sawin in the setting, though, come on, say this a little goodo e. Oba decana the mingi who so at do. Samo wins are do, come out was rabo gule ya e, then they yaga, now daya e, and new law, ma, like on out daya e. Now, this and nape weaving, ah, dawi deca dawi sara, busy man say tata, finger canny, awi deca awi sara, busy man say tata mingi ne, yet I say tata anandera. Awi deka awi saran, bisi ma se den, open se de di di den, bisi ne den ni a jun yi a ya ga. Tawi da sa, bisi ma bin su ro. Tawi deka tawi sara se do yi, binge kena de mingi hu su a do, gama wa sara, ruba wa sara. Tawi su ro, ruba wa sara, gama wa sara, ruba wa sara, arahata pala tempo gu. Now, awi jaro, awi deka awi sara, disima se do e, kunaku do e, kanadia de mingi husu ato, rubawazra, arubawazra, arahata pele tempo go. Now, say that dali uka mesuro, say that da, awi deka awi sara, se pin, perine bambula de nobo go do a, so now su di pi, and pinsemezo e pin. But when now so deep here and Pinsemezo e bin, but when e Kanetia the Mingi who so at the Ruba Wazara, Aruba Wazara, Arahata Pele Temple Go, Yai Babia. How do I be? Point of Darian, never for Bagget at all. I got a jan duty will be a middle to what I bought. At the time in a Sago, my never point of Banaya, what I do, a young yard, point of Bibia, she the Queen Yamaga lay on. Obiari causa lego ba point go obara niro ya bana kaya wozi go ba dollar mimi ya set pido buzo ji aw bo mabya kaya tinkara mu wozi tinkara upara niro da panna pokkala ba bya yatta kaya tinkaro obesati tatta wozi tinkaro nirozaitati ti amanta Data wapana was eating caro, Niro zeti, tata, kayating caro, obesity, tabita, satata, binge kenny, wina, atata patati, he satata, uba de kenny, nioda the Carosa, Niro Zeti, Kayatin Carosa, Opizetti, Petiloma Po, Tane Tambui, a yaga, Raka, Mahawi Penyana, Tambio Say Leku, Petemesa, we pet, Uriaza, we pet, so ato, Tawitaka, Tawisara, say Pien, Perine, Vampuletando, Dupi, and Petitani Masa, you, Pissima say, Upa die, oh. Adiyaza weepe, Sarotaza weepe, Pisimeza weepe, Aruba weepe, Ligu so ato, Avideka, Avisara say, Pimperine, Vampuletando, Dupi, and Pritani Masa, Yi, Maranatana, Pisimezo, I Upa die, ah, Titaido say to E, Bingekana, the Mingi, no, Atada Badada Kindo, Pitaido say to E, Opadekana, the Mingi, so ato. Nawenzamo wenzado, kama wesera, ruba wesera, alba wesera, isima buwika boku, wamasonde do dupi, and britani masa, yusuki tie, ah, titai do se do e, binga kana temingi, atada patata kendo, titai do se do e, obare kana temingi, usu ado, nawenzamo wenzado, kama wesera, ruba wesera, alba wesera boku. Nioda the Maba Winza Kaido, Naga Yehana Bogu, Adinata, Upa Bisanda, Sawanda Pieto, Tugedi Ahe, Buddhism Boku, Jai, Napaya Gatu, Ponsoro, Adada Badadani de Guapieto, Patamezanzon, they say, Duria Zanzo, they say, Tadia Zanzo, they say, Do E, Upa Dekana, the Mingi, Usu Ato, Kama was Sanwenzado, Kama was Rapoku.
Adadabadadani de guapiedo, divisa winning to say jindo, Kamase, Lise, Likudo, Ubarakana, the Mingi Usu Ado, Samuenzado, Kama was Rapo Guleya, E. Tandeyaga, Nautaya, E. Nuloma, Lagonautaya, E. Pisinate and they are Junga, Tawiteka, Tawisara, Pisima Saitata, Pinge Kenny, Awiteka, Awisara, Pisima Saitata, Mingine. Data Saitata Anandara, Awiteka Awisaran, Pisima Saita, Obisaita Di, Dita, Kaya Tinkarosa, Nopisati, Wasitinkarosa, Na Niro Zaita Di. Pisanetania Dream, Ayaga, Niodanetu, Tawiteka Tawisara, Pisima Zai Chakuro I, Pingakanata Mingi Usu Ado, Kama Wasera, Ruba Wasera, Rahata Bada Temple, Ko. Awiteka awisara pisimaze konakuro I, Kanadia the Mingi Usu Ado, Rubawasara, Arubawasara, Arhata Pelatampo, Go, Saita Talia, Awiteka awisara sapien, Rene Bampulatan, Dopo Kudu, Son of Sudi P and Bissemezo I, Pingekana the Mingi, Buena Sudi P and Bissemezo I, Bin, Buwe, Kanadia the Mingi Usu Ado, Rubawasara, Arubawasara, Rehata pada tempoh kujai bapia. Bisa ni lebih baik pun, no? Bapia lebih baik, bisa ni lebih baik ya. Habis ada cerita orang bawa mama mala lepas ayah kaya gusi panah gupe ayah gusi gupe budo cerita mau. Terima kasih. Shata kaya tenkaro, upise dita da wazi tenkaro. Umo obara ni yora no? Nirose te di amanda yata wapana wazi tenkaro. Nirose te di tata kaya tenkaro, upise dita. Tapitan seita ta pinga keni wi na adata patati hi seita ta ubada keni. Yora tama panana, adinya tatana, titan, wazi tinkaro, nido zeta nosa titan, kaya tinkaro, opizeti, adata patatana, opa de keni, titan, wazi tinkaro, sa, nido zeta di, kaya tinkaro, sa, opizeti, riloma posa, tane dampo yaga. Mahawibe nyana tambio se legu patamazan wibe dutia zan wibe uso ato Tawiteka tawisara se pi prine vampiula dando dupinya Pritane masa ye pisima se ubatai a Tatia zan wibe srota zan wibe piensame zan wibe Aruba ube legu uso ato Awiteka awisara se pi prine vampiula dando pokoro a Pritane masa ye piensame zo yi ubatai a Pitaito seito yi pengekana tamengi Atata patata kendo Pitaito seito yi ubatakana tamengi uso ato Sangweza muweza do kama wasa rupa wasa rupa wasa pisima buwika pogo Niyo kacharo Owa masawne do dupiya Britane masa yue suti tayang Pitae do seito yi benga kana tamengi Adada patata kendo Pitae do seito yi obata kana tamengi usu ato Sangweza muweza do kama wasa rupa wasa rupa wasa pogo Niyora tamapa wensa kaito nagaya na poku. Adinyata upapisa na suwenta pito. Tukutia iputu zin poku ya I. Nana peyaga. Atata patata ni dekwa pito. Primesa zonne se dutia zanzo te se. Tatia zanzo te se ruyo patakana temengi usu ato. Sangweza ato kama wasra poku. Atata patata ni dekwa. Dwipisa winyente se jeno. Kama se li se li kuroyo patakana temengi usu ato. Samuenza to kama osha pokule ya yi, taniya ga nauta ya yi, anulo ma lakao ya yi. Napisane taniya chun wive ma, tawiteka tawisara, pisima saita ta binga kene, awiteka awisara, pisima saita ta mingina, yata saita ta nandara, awiteka awisara, pisima saita, opisaita di, dita kaya tenkaro, nobisaita, kaya tenkaro. Nobisati was eating harosa. Na nido zeta di. Abisane tandia jin yaga. Na, but, mawibe,
Yana tam yose le gupramazan we be dutiya san we be uso wa to ta wi taka ta wi sara sait 6 khu ro yi pin ka kana tamen gi uso wa to phit thai do sait to yi kana tiya tamen gi uso wa to kama wasa rupa wasa arahata platan po ko na tatiya san we be srotta san we be pisamasan we be arupa u be le khu uso wa to awi taka wi sara sait 9 khu ro yi kana tiya tamen gi uso wa to rupa wasa arahata platan po ko Now Yataga, Tadiazan weaver, Sotazan weaver, Pinsamazan weaver, Aruba Uber Legu, Ropi, Prene Bambulatan, Opogoro, as on our sooty pin, and Pinsamazo, Ipinkakana, the Mingi, when our sooty pin, and Pinsamazo, but when we canadia, the Mingi, Usoato, Ruba was ra, Ruba was ra, Radaplet and Pogo, Yai Bapia. Obidad or Kaya was the body, for you know, Janet very level. จริงๆเนี่ยยัดตัวอ๋อบ่ดิเออจะไม่สรแล้วตันติฐานยาเนี่ยตันติอ่ะชาจิตะบ่ไปยีตาบ่อดิกาจะยังกายสิทธิ์ตาอุตวะเมนูโลมะรออามันตาบ่อามันตายะก็คุณน่ะสะสวะก๊อกแค่ตัวปิสุปันติเลขคนอุบัติขณะก็ไปก๊อกมาบ่ปริโลมะก็เลยไปกุเป็งอ่ะดูเลยบ่ดิกุเป็งอ่ะดูได้ดีอ่ะตะปิตาสิทธิ์ตาเป็งแค่คณียะก็ปริตานิมาสะปิสุมาสิทธิ์อนันตระไดอ๋อลูกอุบัติไดอ๋อลูกสรแล้วไม่บ่ดิปริตานิมาสะปิสุมาสิทธิ์อุบัติไดอ๋อ ဖြစ်တဲ့သတိတွေဘင်္ဂနာတမင်ကြီးကျန်တာအကုန်လုံးတူသွားပြီပေါ့အဲဒါပေါင်းလိုက်ရုံပဲရှိတယ်အဲဒါပြစ္စနိယလို့ရှင်ပြစ္စမစိတ္တတာဘင်္ဂခဏိပဲကျန်တယ်ပေါ့အဲ့လိုပဲကျန်တယ်အဲ့တော့ရသောပါဏစိတ္တတင်ကတော့နိရောဓစေတ္တိကပြစ္စမစိတ္တသုံးမျိုးလုံးတွေရဲ့ဥပ္ပတ္တိအောင်ရလို့အဲဒီကချွတ်လက်တဲ့နေမြေတွင်းကရှိတဲ့ဟိုဥပ္ပတ္တိကိုပေါ့လေဒါပြစ္စနိယတ္တဘင်္ဂခဏိဘင်းနေ
ရောမလို့ခွန်ကြီးတို့ခုနအတက်ကပြည်လုံးမှာပေါင်းလိုက်တာဒီတစ်ခုပဲကွာတယ်ပရိသတ်နေမှာဆိုပြည်စီမစေဤဥပဒံအောင်ဖြစ်တဲ့ဆက်ပြီးဘင်္ဂနာတမင်ကြီးကျန်တာတွေလုံးဝလုံးဝတူသွားပြီနှစ်ဖက်ကတူသွားပြီအဲပြစ်စနစ်ကြလို့ရှိရင်တော့ပဲခွန်ကြီးတို့ကပြည်စီမတည်သွမျိုးလုံးတို့ရဲ့ဘင်မဲ့ကြံတဲ့အတွက်ကြောင့်မလို့ပြည်စီမစေတတ်တာဘင်္ဂကနေလို့ထုတ်ပြကြကြတော့တိရစုတိတတ်တာစေတိပြည်သာတိနပြည်စီမစေဤဘင်္ဂကနာတမင်ကြီးလိုကအခွန်အစောတော့အတိုင်းပဲကောက်မယ်ပေါ့စေတသင်္ခါရချွတ်လိုက်တာမရတာဆိုရင်အဲ့ဘင်မဲ့ရတယ်ဆိုတဲ့အကြောင်းကောင်းနေမှာထည့်သွင်းစဉ်းစားပြီးတော့သုဒ္ဓကောက်တတ်ရမယ်ပေါ့ဟုတ်ပြီအဲ့တော့ကာယမူအဲစိတ်ဓာတ်မူဒီကိုအဲမမမားနေပြီးတော့ပူဇော်ကြည့်အောင်ပေါ့ကာယစိတ်ဓာတ်ကိုဥပါဒဝါရပဲเนาะဗျာဥပါဒနိရောဓဥပါဒနိရောဓသင်ပါဗျာယတကာယသင်္ခါရောဥပိစေတိတာတာစိတ်တသင်္ခါရောနိရောဓစိတ်တည်းတိအာမန္တယတဝါပါနာစိတ်တသင်္ခါရောနိရောဓစိတ်တည်းတာတာကာယသင်္ခါရောဥပိစေတိတိတာဘေတံစိတ်တတဥပါဒကေနိဟောအတဘေတံစိတ်တတပင်ကေနိဝိနာအတတပတတိစိတ်တတဥပါဒကေနိနိယောရတမပန္ဒာနံအတိညတတနံဒေတံစိတ်တသင်္ခါရောနိရောဇိတ်တိနောသဒေတံကာယသင်္ခါရောဥပိစေတိအတတပတတနံဥပါဒကေနိဒေတံစိတ်တသင်္ခါရောသာနိရောဇိတ်တိကာယသင်္ခါရောသာဥပိစေတိဆိုတော့ပရိလောမပௌဇာပရိလောမပௌဇာတဏိတံပௌယကအပရိသနိမသာ၍ပစ္စည်းမစေဤဥပဒိုင်အောင်ဖြစ်တိုက်သောစိတ်တို့ဤပင်ကခဏသမင်ကြီးအတတပတတာကင်းသောဖြစ်တိုက်သောစိတ်တို့ယုတ်ပါတခဏသမင်ကြီးဟုဆိုအပ်သောဇံဝင်စားမွေစားသောကာမဝဆရူပဝဆရာရူပဝဆရာပစ္စည်းမဘဝိကပုဂ္ဂိုလ်ဘဝမဆုံးသေးသောသူဖြင့်အပရိသနိမသာ၍သုတိတိုင်အားဖြစ်တိုက်သောစိတ်တို့ဤပင်ကခဏသမင်ကြီးအတတပတတာကင်းသောဖြစ်တိုက်သောစိတ်တို့ဥပါတကနာသမင်ကြီးဟုဆိုအပ်သောဇံဝင်စားမွေစားသောကာမဝဆရာရူပဝဆရာအရူပဝဆရာပုဂ္ဂိုလ်အရကကြတော့ဒါနိယောဓသမပဝင်စားခိုင်သောနာဂယနာပုဂ္ဂိုလ်အတင်ညာတဥပပိစ္ဆနာစဝန္တပြေသောသူကတိအာယပုတုရှင်ပုဂ္ဂိုလ်ယာဤနှစ်ဖက်ရကဒါအတတပတတနိတကွာပရမဇန်သော20ဒုတိယဇန်သော30တတိယဇန်သော30ရူဥပါဒကနာသမင်ကြီးဟုဆိုအပ်သော
ဇံဝင်စားသောကာမဝဆရပုဂ္ဂိုလ်အတ္တတပ္ပတ္တနိတေကွာပိပစ္စဝိညာဉ်30ကျင်သောကာမစိတ်40ခုရူဤဥပါဒကနာတမင်ကိယုဆိုအပ်သောဇံဝင်စားသောကာမဝဆရပုဂ္ဂိုလ်လေယာဤတဏျာကနောက်တာယာဤအနုလောမလကောက်နောက်တာယာဤပစ္စနေတဏျာခြင်းကပစ္စည်းမစိတ်တတ္တပင်ကခေနိပြေစုတိတေရာတာစေတသိက်ပစ္စတိန်သာဥဆိုအပ်သောပစ္စည်းမစိတ်တို့ဤပင်ကကနာတမင်ကိယုဆိုအပ်သော ဇာမွေသာတော့ကာမဝဆရူပဝဆရရူပဝဆရအတ္တပလတ္တပုဂ္ဂိုလ်ယာယိပါဗျာ။ဟုတ်ပြီ။ပြင်းနေတဲ့ဒံကြီးဆိုပြီးတော့ရင်နော်။ဆိုပြီးပါပြီဗျာ။ဟုတ်ပြီအဲဒီကကာယစိတ္တကိုဒေါတာမီမီကလည်းပူဆိုကြည့်အောင်ပေါ့။ဟုတ်ကဲ့။ကာယသင်္ခါရမူစိတ္တသင်္ခါရမူလီဥပါဒနိယောတာပစ္စုပ္ပန္နနာဂရာပုဂ္ဂလဝါဗျာ။ ယတကာယသင်္ခါရောဥပိစ္ဆတိတတစိတ္တသင်္ခါရောနိရောဇိတတိအာမန္တတတဝပနာစိတ္တသင်္ခါရောနိရောဇိတတိတတကာယသင်္ခါရောဥပိစ္ဆတိတိသဗ္ဗေတံစိတ္တသဘင်္ဂခေနိဝိနာအတ္တတပ္ပတတေဟိစိတ္တသဥပါဒေခေနိနိရောဓသမပန္နာနံအတိညာတတနံတေတံစိတ္တသင်္ခါရောနိရောဇိတတိ နောသတိတံကာယသင်္ခါရောဥပိစ္ဆတိအတ္တတပ္ပတနံဥပါဒေခေနိတိတံစိတ္တသင်္ခါရောသာနိရောဇိတတိကာယသင်္ခါရောသာဥပိစ္ဆတိပတိလောမပုစ္စာတဏိဋ္ဌံဘုံဤအရာကပရိဒဏိမစာ၍ပစ္စည်းမစေ၏ဥပဒ္ဒံအောင်ဖြစ်ထိုက်သောစိတ်တို့ဤဘင်္ဂခဏတမင်ကြီး အတ္တပတ္တကင်းသောဖြစ်ထိုက်သောစိတ်တို့ဤဥပါဒေခဏတမင်ကြီးဥစွာသော ဇံဝင်စားမဝင်စားသောကာမဝဆရာရူပဝဆရာအရူပဝဆရာပုဂ္ဂိုလ်ယောဒသမဘဝင်စားခိုက်သောအနာဂံယဟနာပုဂ္ဂိုလ်အတိညာတဥပပစ္ဆန္တာသဝန္တဖြစ်သောဒုက္ခတိအာဟေပုရုဇဉ်ပုဂ္ဂိုလ်ယာဤနှဖေယကတိလေးခွန်ဆိုတော့အတ္တပတ္တနှင့်တကွာဖြစ်သောပထမဇံဇောနေစေဒုတိယဇံဇောတေစေတတိယဇံဇောတေစေတို့ဤဥပါဒေခဏတမင်ကြီးဥစွာသော ဇံဝင်စားသောကာမဝဆရပုဂ္ဂိုလ်အတ္တတပ္ပတနှင့်တကွာဖြစ်သောဒီဝိဇဝိညာဉ်တစ်ဆယ်ကျင်သောကာမစိတ်၄၀၄ခုတို့ဤဥပါဒကနာတမင်ကြီးဥစွာသောဇံမဝင်စားသောကာမဝဆရပုဂ္ဂိုလ်လေးယာဤတန်တရာကနောက်တရာဤအနုလောမလကောင်းနောက်တရာဤပစ္စနိတန်တရာကျွင်ရဲ့ဝိပင်းဟာပစ္စည်းမစိတ်တတ္တဘင်္ဂခေနိတေတံ ကာယသင်္ခါရောသာနိရောဇိတတိပစ္စနေတံတရာကျွင်းအရာကတိယေစုတိတေရသာစေတသိက်ပင်စတင်တဟုဆိုအပ်သောပစ္စည်းမစိတ်တို့ဤဘင်္ဂခဏတမင်ကြီးဟုဆိုအပ်သောကာမဝဆရာရူပဝဆရာအရူပဝဆရာအရဟတပလတံပုဂ္ဂိုလ်ယာဤဤပါဗျာ။ဟောဘေဖုန်းတို့ကျန်တဲ့တပည့်တွေလည်းရလောက်မယ်လို့ ဘုရင်တို့ယုံကြည်မျှော်လင့်တဲ့ပေါ့လေအဲဒါသလိုရှိရင်တော့ဥပါဒဏိရောဓရဲ့ပန္နာဝစီမှုစိတ္တမူလီကိုသွားရအောင်အဲဒါဝစီမှုယတ္တတန်ဝစီသင်္ခါရောနိဥပ္ပစ္စတိတဲ့ဝစီသင်္ခါရောဥပ္ပစ္စတိအဲဒါဒီဇာယနဲ့ဝီထိနဲ့ကြည့်မယ်ဆိုရင်ပစ္စည်းမဝိကပစ္စည်းမဝိကတိကေဥပနိကေဥပတိအောင်ရတယ်ပေါ့အဲဒါဆိုတော့ဘုရင်တို့ဒီဝစီသင်္ခါရ ဖြစ်စေနေမိရတယ်စိတ္တသင်္ခါရကလည်းချုပ်တန်ရတယ်တို့ကြောင့်အာမန္တလို့ထုတ်ရတယ်ပေါ့လေအိုအာမန္တလို့ထုတ်ရတယ်အဲ့တော့ဥပါဒဝါဒတုံးကလည်းပဲအဲ့ဒီကပစ္စည်းမဝိကတိရဲ့ဥပါနဲ့နေရဲ့ဥပါကိုတာဝိတကတာဝိစရာပစ္စည်းမစိတ္တဥပါဒကနေလို့ထုတ်ခဲ့တယ်ညီတော်တာတုံးကလည်းပဲဒီပါတာဆိုတော့ဒီသင်္ခါရချုပ်ဆက်ဆိုလို့ရှိရင်အဲ့ပစ္စည်းမဝိကတိကပင်ရဲ့နေရဲ့ပင်ရဲ့ထုတ်
အာမတာလို့ထုတ်ရမှာဖေဟုတ်ပြီအဲ့ဒီအာမတာပဲဖြစ်ဖြစ်ပြီးတော့မှကနှစ်ဖက်ရပဲဖြစ်ဖြစ်ကောက်တဲ့ခါကျလို့ရှိရင်တော့ဝစီသင်္ကာရဖြစ်စေရတဲ့တရားကိုကောက်
ဘုဒ္ဓင်္ဂလာဖြစ်တရားတရားကိုကောက်တဲ့ခါကျရင်ဒကာကြီးဥကျော်သေးရင်ဇာမင်နာ7နှစ်မဲ့1နှစ်3ကိုပေါင်းကောက်တဲ့ခါမှာကြာတော့ဒကာကြီးဘယ်လိုပေါင်းကောက်ဟုတ်သာဝိတက်ကသာဝိသာရအိတ်66ခုလို့ပေါင်းကောက်ပါအမောဘောဘောတေဦးတကကြီးစာမျက်နှာ7နှစ်ပြစ်ထုတ်ပါဆရာ7နှစ်ပြစ်ထုတ်ပါတရားဆိုတော့1နှစ်3ကိုပေါင်းကောက်မယ်ဆိုရင်ဟော1နှစ်3ကိုပေါင်းကောက်မယ်ဆိုလို့ရှင်ဘုရားအတ္တတပတ္တတာနဲ့တကွာစီတော့ပရမတ္တနဲ့အဲ့ဟာအားလုံးပေါင်းလိုက်တာပါဘုရားခိုင်းတကကြီးဥကျော်တရားအတ္တတပတ္တတာနဲ့အဲ့လိုပြောကြတယ်ခိုင်းဘုန်းကြီးတို့ဒီဘက်တွေကကျန်တဲ့ပုဂ္ဂိုလ်တွေတကကြီးဥကျော်တရားကိုထောက်ခံသလားဝိတ္တတာသဝိစာရာမပါပါတာဘုန်းကြီးပြလိုက်ဒီဆက်နှစ်ဆက်နှစ်ကိုမကြည့်သေးဘူးထင်တယ်ဘုန်းကြီးတို့ဒီဘက်တွေကဒီမှာရောက်ပြီပြတာဘုန်းကြီးတို့ဒီမှာလိုက်တာဟုတ်တယ်မဟုတ်သေးဘူးတနှစ်သုံးကိုအဲ့မှာတနှစ်သုံးပေါင်းတော့ဘုန်းကြီးတို့ပြောခဲ့တယ်ဒီဒီမှာချင်းချုပ်ကောင်းမစွဲတနှစ်သုံးကိုပေါင်းတဲ့အခါပြောပေါင်းတယ်အောင်ထားတယ်ဒီနှစ်သုံးကိုပေါင်းလိုက်တဲ့ခါကျလို့ရှင်ဘယ်လိုကောက်မလဲလို့စာမျက်နှာ7နှစ်ရောက်ပလားရောက်ပါကြီးကန်ကန်ဘုန်းကြီးတို့ဒီဘက်ဒီဝစီသင်္ကာရဖြစ်ဆဲကိုအဲ့ဒီစာမျက်နှာ7နှစ်ကြည့်ပြီးတော့ပေါင်းကောက်တဲ့7နှစ်ကလေးကိုအချိန်မှများစွာပြောခဲ့တယ်ဘုန်းကြီးတို့ဒီဘက်ဒီပြောပါခင်ဗျကန်ကန်ဒါပြောတယ်ဘယ်လိုလူစောင်းကောင်းပေါ်မလို့ပြောစမ ဝိနာအတတပတ္တတေစိတ်တတဥပတ္တခေမဟုတ်ဘူးဝိနာမဟုတ်ဘူးဝိတကဥ္ဇာရဏဥပတ္တခဏီကဇာမဏ7နှစ်မဲ့1နှစ်3ခုပေါင်းမဲ့အောက်ကဘုံမောကာတမဲ့ကြလို့ရှိရင်တော့အထက်ကဟာ3ခုကိုမပေါင်းတတ်သေးဘူးဆိုတော့အောက်ကဥ္ဇာပြောလို့အောင်ဖြစ်သေးဘူးလေအောက်ကလည်း4ခုကိုပေါင်းမယ်လေ9ရက်ရှိကဲအဲ9ရက်ရှိရဆိုတော့10 17ရဲ့အဲ့မဲ့တုံး4ခုကိုဒီငါးဖြစ်သေးရတယ်တုံး4ခုကိုပေါင်းတဲ့အခါကြလို့ရှိရင်ဘယ်လိုပေါင်းမယ်ဆိုတော့ပြောခဲ့တယ်လေအတမတန်တော့20ရို့ဥပါရကနာသမီးဒီဆိုတော့ကာမောသရဘောသာအဒီဘောသာဒီလိုပဲပုဂ္ဂိုလ်ကအဲ့လိုပဲပေါင်းမယ်ဒီတော့မှတ်သားအနည်းသွားပြီအနည်းသွားပြီအတမတန်တော့20ဟောအကြွေပြန်စားဝင်ရတဲ့တဲ့တော့ကာမစိတ်24ခုပထမဇံဝိဘဒုတိယဇံဝိဘဆိုတော့သာဝိတကသာဝိစာရစိတ်ဥပါရကနာသမီးကြီးလားအဲ့ဒါဘုံမောဇံဝိဇာတော့ကာမောသာအဒီဘောသာဟုတ်ဒီမမမပြောတဲ့ဥစ္စာဟုတ်သားပြီတခါကြီးဥကျော်ထီးရတာတော့ကာတာပြောတာမှန်တယ်မမမကတော့ဘုံမောကတာဘုံမောကတာပြောတာမှန်တယ်ဟုတ်ပြီအဲ့ဒါလေးကဒီမဲ့အမန္တရာနဲ့ပြီးတော့မှနှစ်ဖက်ရကဒါကောက်မှာပေါ့ဟုတ်လားပထမဇန်ဆုံး20တို့ကြီးဥပါဒိဋ္ဌသမင်ကူဆိုတော့ဇာမဇာတော့ကာမဝဒရယူဝဒရအိဝဒရပုဂ္ဂိုလ်တို့ကပထမဇန်ဆိုတော့ဇာနောကာတာအဲပုဂ္ဂိုလ်ပေါ့လေဒါပုဂ္ဂလဆိုတော့ပုဂ္ဂိုလ်ပေါ့ပုဂ္ဂိုလ်ပဲဆိုရမယ်။ Now အောက်ကြတဲ့ပေါင်းလိုက်မှဆိုရင်ဒုတိယဇံဝင်တဲ့ဇံတွေကမ္မစေ44ခုပထမဇံဥပဒုတိယဇံဥပဟုဆိုတော့တာဝတ္တကတာဝတ္တရာစိတ်တို့ဤဥပဒိဋ္ဌသမင်ကူဆိုတော့ဇံဝင်စားတော့ကမ္မောဒရယူပေါ်စားအယောဒရာပုဂ္ဂိုလ်လေရဤလို့ကောက်ပါ။ဘောပေါ့လား။ဒီမှာပေါ့ပါ။ပေါ့ပါလား။ဟောဘီဟောဘီဒီကကြီးဥကျော်တေရေအဲ့ဒါမေ့သွားပြီ။ဟုတ်လားမေးတာတော့အတူတူအဲအမပြာသေးတာပရမတ္တသာနဲ့ပဲကာယတ္တောယတ္တဝုဒိသင်္ခါရောဥပေသတိတ္တသေတာသင်္ခါရောနိရောဇေတိတိအာမန္တာယတ္တဝပန္နစေတသင်္ခါရောနိရောဇေတိတ္တဝုဒိသင်္ခါရောဥပေသတိတိတပိသစေတသပင်ကခဏေဝိနဝိတကဝိသာရိစေတသဥပါဒေခဏေနိရောဓတမပါရဏတင်ယတ္တရဏဒေတံစေတသင်္ခါရောနိရောဇေတိနောဇဒေတံဝုဒိသင်္ခါရောဥပေသတိအဖေရတော့ခုနပြောခဲ့သလိုဝိတက်ကဥဇာရဏဥပါဒေကနေဒေတံစေတသင်္ဃာရောဇာနိရောဇေတိဝစီသင်္ဃာရောဇာဥပိသတိပရိဓမ္မာပုဇဏေတန်ဣထံပုယေယာကပရိတန်နိမဆိုင်ပိစီမစိဥပတ္တံအောင်ဖိလတသေတောဤဘင်္ဂကနာသမင်ကေအာဝိတံကအာဝဇရတိခုနတော့အတတပတ္တခင်သောဗောဒီရတော့အာဝိတံကအာဝဇရစေတောဤဥပါဒေနသမင်ကေဆိုတော့ဇံဝဇမွေဇာတော့ကာမောဇရယူဝဇရအိဝဇရပိစီမဘူိကပုဂ္ဂိုလ်ဘဝမဆုံးသေးသောသူဖြစ်ရန်ပဋိသင်္ဍေမသာသုတိတရားဖြစ်တတ်သောစေတေပင်ငင်္ဂလသမင်ကြီးအာဝတ္တကအောက်စရာစေတွေဥပါဒေနသမင်ကူဆိုသောဇံဝဇမွေသာသောကမ္မောသရယူမောသရယူရာပုဂ္ဂိုလ်နိညာယပိစုတ်ပံခန္ဓာသောသောပြောခဲ့တယ်လို့လည်းပဲဒါဝစီသင်္ကာရဖြစ်ဆဲရတဲ့ဘုံမောဇာနောကတာ1နှစ်3အောက်ကတုံလီတုံကိုပေါင်းပြီးတော့လည်းရည်အ
အပိစနေကတော့စိတ်တင်ကတော့ချွတ်လွတ်တာမရတော့ဆိုရင်ပိစမစိတ်သုံးမျိုးလုံးတို့ရဲ့ပြင်မရတယ်ပေါ့ kait dagai ဥကြောတိပူဇော်မယ်ဗျစင်မစင်မဗျာဥပါဒာနိယောဒဝတိတင်္ခါရမူစိတ်တင်္ခါရမူဗျာယတဝတိတင်္ခါရဝတိတင်္ခါရဥပိသတိတတစိတ်တင်္ခါရနိယုသိတတိဒီအာမန္တယတဝါပါနာစိတ်တင်္ခါရဥပိသိနိယုသိတတိတတဝတိတင်္ခါရဥပိသတိဒီသဘေသာစိတ်တာဗင်ကခဏီဝိနာဝိတကဝိသာရိစိတ်တာဥပါဒကဏီယောရသမပါဏာနာအတိညာတတနာတေတံစိတ်တသင်္ခါရောနိယုသိတတိနောတတေတံဝတိသင်္ခါရောဥပိသတိဝိတကဝိသာရနာဥပါဒကဏီတေတံစိတ်တသင်္ခါရောသာနိယုသိတတိဝတိသင်္ခါရောသာဥပိသတိဟောက်လဲမလားဗျအဲပရိဒောမပု္ပ္ပာတဏိတံပု္ပ္ပိယကသဗ္ဗိတသိတတဗိကကဏိနဝိတဝိတကပေါင်းရမယ်ဆိုတဲ့ကားကြတော့ပရိသန္ဒီမသာယိပိသိမသေယိဥပတိုင်အောင်ဖြစ်တိုက်သောသိတုဗိကခဏသမိင္ကီအာဝိတကာဝိသရသိတုသိတုဤဥပါဒခဏသမိင္ကီဟုဆိုအားသောဇံဝင်သာမဝင်သာသောကာမဝသရာရူပဝသရာအရူပဝသရာပိသိမပိကပုကိုဝါမဆုံးသေးသောသူဖြစ်အံပရိသန္ဒီမသာယိသုတိတိုင်အောင်ဖြစ်တိုက်သောသိတုဤဗိကခဏသမိင္ကီအဝိတကဝိသရစိတ်တို့ဤဥပါဒကနာတမိကြီးဆိုအားသောဇံဝင်သာမဝင်သာသောကာမောသကရူပဝသကအရူပဝသပုဂ္ဂိုလ်နောက်ယောဒသမဘဝင်သာကာယသောအနာဂံယန္တာပုဂ္ဂိုလ်အတိညာတာဥပပိသန္တာသုံတပိသောသူကတိအာဟေပုထုရှင်ပုဂ္ဂိုလ်ယာဤအနုရောမတန်တရာလည်းယာဤတန်တရာကနောက်တာယဤနောက်ဟောတစ်ဖက်ရကလည်းတစ်ဖက်ရဟုတ်ပြီဟုတ်ပြီဒီကဒီမှာပထမတန်သော20တို့ဥပါဒခဏသမီးယူစုအားသောတံဝင်သားသောကာမဝသရာရူပဝသရာအရူပဝသရာပုဂ္ဂိုလ်ဒွေတင်သဝိညာဉ်တစ်သက်ခြင်းသောကာမစိတ်24ခုတို့ဤဥပါဒခဏသမီးယူစုအားသောဒွေတင်သဝိညာဉ်တစ်သက်ခြင်းသောကာမစိတ်24ခုပထမတန်ဝိဘဒုတိယတန်ဥပ္ပုစုအားသောဇံဝင်ဟုစုအားသောသဝိတကသဝိသာရစိတ်တို့ဤဥပါဒခဏသမီးယူစုအားသောကာမဝိသသောကာမဝသရာရူပဝသရာကာမဝသရာရူပဝသရာရူပဝသရာပုဂ္ဂိုလ်ယာဤပါဗျာပုဂ္ဂိုလ်လည်းယာဤတန်တရားကနောက်ပါယာဤပါဗျာနှစ်ဖက်ယာပစ္စနိတန်တရားကျင်းကပစ္စိပါစိတတဗင်ကခဏီတေတံဝတိသင်္ကာရောသာနုပိသတိသိတသင်္ကာရောသာနာမြုပိသတိကိစ္စနိတံတရားတွင်ယာကာတိဥတိဒေတာသာစေတသိပင်သတိသာဟုသွားသောပစ္စည်းပါစိတ်တို့ဤဘင်ကခဏသမိကိဟုသွားသောဇံဇံမဝင်သားသောကာမောသရာရူပဝသရာအရူပဝသရာအရတပလတံပုဂ္ဂိုလ်ယာဤပါဗျာဟောဘီအဲအဲဒီကဝစီစိတ်ဓာတ်လေးကိုဒေါက်တာနင်းလည်းရလဲပူဇော်ကြည့်အောင်ပေါ့တင်ပါဗျာဝစီတင်္ခါရမူစိတ်ဓာတ်တင်္ခါရမူလီယတ္တာရရှင်မတပည့်တော်ဆိုခိုင်းတာဟုတ်တယ်တင်မတင်မဗျာယန္တာဝစီတင်္ခါရောဥပိစေတိသတ္တစိတ်တင်္ခါရောနိရောဇိတတိဒီအာမန္တာယတဝါပါနာစိတ်တင်္ခါရောနိရောဇိတတိသတ္တဝစီတင်္ခါရောဥပိစေတိဒီသဗ္ဗေတံစိတ်တတဘင်ကခေနေဝိနာဝိတကဝိသရိစိတ်တတဥပါဒကေနေနိယောရသမပန္ဒာနံအတိညာတတာနံဒီတံစိတ်တင်္ခါရောနိရောဇိတတိနောသတိတံဝစီတင်္ခါရောဥပိစေတိဝိတကဝိသရာနံဥပါဒကေနိဒီတံစိတ်တင်္ခါရောသာနိရောဇိတတိဝစီတင်္ခါရောသာဥပိစေတိပတိလောမပုံစာတဏိဌံပုံဤအရာကသဗ္ဗိတံစိတ်တတကပတိတံနေမှစာ၍နိရောဇိတတိသောပစ္စည်းမှစေဤဥပတိုင်အောင်ဖြစ်ထိုက်သောစိတ်တို့ဤပင်ကခဏတမင်ကြီးဝိနာကဖြစ်ထိုက်သောအဝိတကအဝိစာရစိတ်တို့ဤဥပါဒခဏတမင်ကြီးဟုဆိုအပ်သောကမ္မဇမဝင်စာမဝင်စာသောကမဝဆရာရူပဝဆရာပစ္စည်းမှဘဝိကပုဂ္ဂိုလ်ဘဝမဆုံးသေးသောသူဖြစ်အံပတိတန်ဒီမှာစာ၍သုတိတိုင်အောင်ဖြစ်ထိုက်သောစိတ်တို့ဤပင်ကခဏတမင်ကြီးဝိနာကဖြစ်ထိုက်သောအဝိတကအဝိစာရစိတ်တို့ဤဥပါဒခဏတမင်ကြီးဟုဆိုအပ်သောကာမဝဆရာရူပဝဆရာအရူပဝဆရာပုဂ္ဂို
Yora the Maba wins Akai do Anaga Yahanabo Yahanaga Yahanabo go Atinya that Kubabi sent us someone dapi do Dugati Ahe Budu Zimpo Goya e Nepeyaga Tawi dega Tawi Sara se do e Opa dekana the Mingi who so at do. Then wins up wins up Tadanele Namili Poleba. How to up? อ๋อติมาติมาเปียบ่มาบ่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 
ဆိုရင်ပထမဇာတ်တော့20ပေါ့เนาะမတ္တမဥပါဒအရင်တည်းအောင်20 20အောက်ကဒီဟိုခွန်ရရှိကဲ71 72ကဲပေါင်းလဲမယ်ဆိုတုံလေးတုံပေါင်းလဲမယ်ဆိုလို့ရှိရင်လေဒွေဥစုံ20တော့ကာမစိတ်44ခုရယ်ပထမဇာတ်ဥပက္ကဒုတိယဇာတ်ဥပက္ကပေါ့လို့ဆိုရင်40နဲ့56ခုမြေ40နဲ့မလောက်ရဘူး40နဲ့မလောက်ရ76ပါအဲ့ဒါ46ပါဗျာ46နဲ့46နဲ့20နဲ့ပေါင်းတော့ဘယ်လောက်ပါလဲ66ပါဗျာဒီအဲ့ဒါဘုံမောကတာရောဇန်တော့ကတာရောပေါင်းလိုက်မယ်ဆိုရင်တောက်တက်ကတောက်စရာစိတ်ပစ္စည်းမစိတ်လို့မပြောနဲ့သူကပစ္စည်းမစိတ်ကဥပဘဝပါလေအဲ့တော့တခြားသောဥပါဒါတို့ညီရောဒါတို့ကတော့အဲ့ဒီကပစ္စည်းမစိတ်ကဥပကလေးဥပါဒါတို့ကပစ္စည်းမစိတ်ကဥပကလေးကိုအဲ့ဒီကစိတ်ဓာတ်မလိုက်နိုင်ဘူးနောက်ညီရောဒါကြတော့စိတ်ဓာတ်အိုက်ကပစ္စည်းမစိတ်တက်ကနှိကဘင်းဘင်းလေးကိုမလိုက်နိုင်ဘူးပေါ့ဒါကြောင့်မလို့ပစ္စည်းမစိတ်မှာတပါလို့ဆိုရတယ်ဒီမှာတော့အကုန်လုံးပါသွားပြီဟိုဝစီတင်္ဃာရဖြစ်စေမှန်သမျှတွေဒီစိတ်ဓာတ်တင်္ဃာရကချွတ်လွတ်တန်ရတဲ့အတွက်ကြောင့်တော့ခုနဒီကကြီးဥကျော်ကြီးပေါ့တယ်လို့ပဲဟိုပထမဇာတ်တော့20ကိုကောက်ပြီးတော့မှခုနကခွန်ရှိ37ပေါင်းလိုက်တော့ဒွေးစုံဝင်စေချင်တော့ကာမစိတ်44ခုနောက်ကြတော့ကျွန်မတောင်းဝတ္ထုတရားအကြောင်းခုပဲပေါ့တို့ရေးဆိုတော့အခုနဒေါက်တာနင်းလည်းပြောသလိုပဲအဲဒီတောက်တက်ကတောက်စရာစိတ်66ခုတို့ဤဥပါဒေကနာဆိုတော့အထက်က20နဲ့အောက်က40နဲ့6နဲ့ပေါင်းလိုက်တော့66ခုဖြစ်မှတော့ဘူးလားတင်ပါဗျာအဲ့လိုလည်းမှန်တယ်ပေါ့နော်ဒါလည်းအကုန်လုံးမှန်တယ်ဆိုရတယ်ဟုတ်ကျင်စရာမလို့ကျင်စရာမလို့အဲ့ဓာတ်ရပဲကောက်လိုက်တော့အဲအလွတ်တမျိုးကောက်ရတာပေါ့ဆိုတော့တင်ပါဗျာနှစ်ဖက်ရပြန်ကောက်ပါမယ်ဗျာဟုတ်ပြီပထမဟုတ်ပစ္စုပန်စရာအတိုင်းကောက်လိုက်ပါဗျာပထမဇန်ဇော20ပထမဇန်ဇော20တို့ဤဥပါဒကနာတမင်ကြီးဟုဆိုအပ်သောကာမဝါဇရာရူပဝါဇရာဇံဝင်စားသောကာမဝါဇရာရူပဝါဇရာအရူပဝါဇရာပုဂ္ဂိုလ်နောက်ဘုံမောကာတာပေါင်းတော့တွေပင်စဝိညာဉ်30ကျင်သောကာမစိတ်44ခု44ဤပထမဇန်ဝိဘေဒုတိယဇန်ဝိဘေတို့ဤဩဘာဒေခနာတမင်ကြီးဟုဆိုအပ်သောဇံမဝင်စားသောကာမဝါဇရာရူပဝါဇရာအရူပဝါဇရာပုဂ္ဂိုလ်လည်းရာဤတန်တရာကနောက်တာရာဤအနုရောမှာတန်တရာလည်းရာဤတန်တရာထပ်ပေါင်းလိုက်ပါအောင်အဲ့တစ်ဖက်ကိုအကုန်လုံးပြန်ပေါင်းလိုက်ဟောတင်ပါဗျာနှစ်ဖက်ရပြန်ပေါင်းဆိုရင်အဝိတက်ကဝိစာရနဲ့ဩဘာဒေနဲ့တော့တာဝိတက်ကတာဝိစာရစိတ်66ခုတို့ဤဩဘာဒေခနာတမင်ကြီးဟုဆိုအပ်သောဇာနောကာတာဆိုရင်ဇံဝင်စားသောဘုံမောကာတာဆိုဇံမဝင်စားသောကာမဝါစရာရူပဝါစရာအရူပဝါစရာပုဂ္ဂိုလ်လေရာဤဟုတ်ပြီမှန်သွားပြီအဲ့လိုဆိုလို့ရတယ်နော်တဘောပေါက်လာကျန်တဲ့ပုဂ္ဂိုလ်တွေတဘောပေါက်လာဟုတ်ပါဟုတ်ပြီဟုတ်ပါတယ်ဟုတ်ပြီအဲ့ဒါသလိုချင်းပစ္စနိတ်နဲ့ဖရာတို့ထုံးစံတိုင်းပေါ့လေတွားလိုက်ရအောင်တင်မပစ္စနိတ်ပစ္စနိတ်တန်တရားချင်းဝီပင်ဟာပစ္စပစ္စည်းမစိတ်တတာပင်ခဲခဏီဒေတံပစ္စနိတန်တရားကျင်းကတိဟိစုတိတေရတာစေတသိက်ပင်စာတိန်သာတို့ဤစေစာတိန်သာဟုဆိုအပ်သောပစ္စည်းမစိတ်တို့ဤပင်ခဲခဏတမင်ကြီးဟုဆိုအပ်သောကာမဝါစရာရူပဝါစရာအရူပဝါစရာအရဟတဖလထံပုဂ္ဂိုလ်ရာဤပါဗျာဟုတ်ပြီခိုင်အဲ့ဒီကောက်စာကိုဒေါက်တာမီမီကဆက်ပြီးတော့ပူဇော်ကြည့်အောင်ပေါ့အဲ့ဒါကိုပြန်ပြီးတော့ပူဇော်ကြည့်အောင်ဝစီမူစေတမူလေးကိုတင်ပါပြတင်ပါပြဝစီမူစေတမူလေးယတ္တဝစီတင်္ခာရောဥပိစ္စတိတတ္တစေတတင်္ခာရောនិရောဇိတ်တတိတိအမန္တ
Yata wapana, seita tinkaro, niroze deti, tata wasi tinkaro, obesati di, tabeta seita ta binge kenni, we now we take our sorry, he seita ta opa de kenni, nioda the mapana, na adinata dana, deta seita tinkaro, niroze deti, nosa deta wasi tinkaro, obesati, we take our sara, na opa de kenni, deta. Seita tinkaro sa niroze deti wasi tinkaro sa opeseti. Pritiloma po sa tane tambui ayaga. Pritane masa yuepisima se upatai on. Chitai do seito I binge kana tamengi. Awiteka awisara ze. Chausa chakudo I upatakana tamengi usu ato. Kama wasera, rupa wasera, aruwa wasera. Pisima buwika po gu. Wam Sunday do dupi and Britane Masa, you sudi die. Oh, did I do say do e being a canata mingi? Awiteka awisaraze, Chausa Chakuro, Ubade canata mingi usu ado. Kama wasera, Ruba wasera, Arba wasera pogo. Yoda the maba winza kaito, Naga yhana pogo. Atenyata, Ubabisanda, so one da pieto, Tugri ahe, Buduzin pogo ya e Nepeyaga. Yeah, Ubada dies to Lamanopia. Hobby. But a mezzan's on, they say. But a mezzan's on, they say, do ye? Ubada cannot the mingi. Dubious, how we need to say, she's woman up here. But a mezzan's on, they say, do ye? Ubada cannot the mingi usu ato. Sanwezado, Kamawasera, Ruba wasera, Arba wasera pogo. Dubious, how we need to say, do Kamaze. Lisa Ligu, but a mezzan we bear, Dudias and we bear so ado. We bear so ado, Zamuezado, Tawitaka, Tawisara say, Lisa Chokuro e, Obadakana the Mingi Uso ado. Obadakana the Mingi Uso ados. Kama wasera, Ruba wasera, Arba wasera pogo. Leya e tandayaga, no daya e nuloma, the gown of daya ibapia. A pisanate and the adjuin. Pisanate and the adjuin. A pisima say that the binga candy, data was eating carosa, no bezetti. Say that in carosa, na nero say daddy. Pisanate and the adjuin a yaga. Tiesu di dirata, say that they pisatin thou so ato. Pisima Zedo, I binga canata mingi su ado, Rupa wasera, Arba wasera, Arahata paletan pogo, Yaiba pia. At a point ago, what did he say dame? Oh, Chujana Leo Joba solution, no. Oh, but I don't want to ever Pisima Bigama de Valu Doale. But it doesn't know Pisima in the coup. Now the Gada Pisima Tigge Uba Nigga Uba Clea, and you don't want to pay up in you. นิโรธะจะเลยเช่นเลยไอ้ปิสิมาวุกะติยะเปญเนี่ยเปญเลยอ่ะไอ้เนี่ยตะเพ็ดหยับชินในแต่ด้วยจังมะรู้ปิสิมาวิกามาตะบาหลุตะโกแก่ได้กูတော့ปุริติงาระไอ้กะปิสิมาวิกะอุบัติบาဝင်บ่นี่ปุริติงาระဖြစ်เสมันญะอยู่ดิกูสิทธะติงาระเนี่ยอกုံลงชั่วลึดันยะได้ด้วยจังมะรู้อะคุณน่ะก็ပြောตัวรู้บ่นี่อกုံลงบ้องไปแล้วเว้ยตาวุฒะกะตาวุฒะสิทธิ์ 66 ตาจารย์ดิเซตุยอุปาทานะตะเมงกุสวดะสังวะสังวะสาโดกัมมาตระยุวะสระยุวะสระปิติมะวิกะอังกุยุวะสระยุวะสระปกโกยะอิโลสุนะบ่ถ้าเลวกูพ่อนี่โตดิอหะตังกูคว้าออกมาซินอุปาทานะตะเมงกุสวดะสังวะสังวะสาโดกัมมาตระยุวะสระยุวะสระปกโกเอนอจิโตอากะบมกะตะอปองไลตงลีตงลงปองไลวิวิเสวินเยตะเซจินโตกัมมาซิลีเซลีกูปะทะมะจันวุเวดุติยะจันวุเวสวดะตาวุตะกะตาสระเสตุยอุปาทานะตะเมงกุสวดะสังวะสาโดกัมมาตระยุวะสระยุวะสระปกโกเลยะอิโลดุลูแลกောက်โลยะเลยบ
န်နဲ့တပည့်တို့နားလည်ကြပါလားဟုတ်ပါဘူးခင်ဗျာဟုတ်ပြီဟုတ်ပြီကျန်တဲ့တပည့်တွေလည်းနားလည်ဟုတ်ပြီဒီဥစ္စာတွေကတော့အမြဲတမ်းခက်တယ်ပေါ့ဒီပြန်ညွှန်းထားတာမသိဘူးဆိုလို့ရှိရင်လည်းပဲခက်တာပေါ့နော်
ဟုတ်ပြီဘုန်းကြီးတို့အဲ့လိုဆိုလို့ရှိရင်ဟောဒုစရတော့ဝစီမူစိတ်တမူဒီဝစီမူစိတ်တမူဒီရဲ့ဥပါဒဏ်និရောဓရဲ့မာနာဖရကြပြီပေါ့အဲ့တော့ဥပါဒဏ်និရောဓရဲ့တီနာကတော့စောစောပြောခဲ့ပြီဘုန်းကြီးတို့ဒီဘက်လက်မှတ်မိပြီនិရောဓတိုင်လုံးဝတူတယ်နေရာတိုင်းတူတယ်ဒါကြောင့်မှပဲပုဂ္ဂလတိုင်းမဟုတ်ပုဂ္ဂလောကတာပါတူတာဘာတယ်မကဘူးကတာပါဘုကလောကတာပါတူပုဂ္ဂလောကတာပါတူတယ်ပေါ့ပုဂ္ဂလောကတာပါတူတယ်ဇာခိုင်နှုတ်ပြတူတယ်ချွတ်ချက်မရှိတူတာလို့လည်းမှတ်သားခဲ့ပေါ့ဟုတ်လားဇာခိုင်နှုတ်ပြတူတယ်ချွတ်ချက်မရှိတူတယ်ပေါ့အဲ့လိုတွေမှတ်သားကြဘောပေါ်လားမသိဘူးဟုတ်ပြီဆက်ပါဟုတ်ပြီအဲ့လိုဆိုလို့ရှိရင်ဘုန်းကြီးတို့ကဒီဇာတဲ့လုံးဝအုတ်တုံကိုကိုးဝါတာပြီးသွားပြီလုံးဝအုတ်တုံပါပါလေကိုရတာပြီးသွားပြီဆိုတော့ဘုန်းဘုန်းတို့ဒီဝါဒကိုရတာပြီးတဲ့အတွက်ကြောင့်မလို့ဘုန်းကြီးတို့အဲ့ဒါအနာဂတပုဂ္ဂလောကန္တဆံရောက်သွားကြမယ်အနာဂတပုဂ္ဂလောကန္တဆံရောက်သွားကြမယ်ဆိုကြတော့ဘုန်းဘုန်းတို့အနာဂတပုဂ္ဂလောကန္တဆံရောက်တော့သမဏ22မှာရှိမယ်ပေါ့သမဏ22မှာရှိမယ်ဆိုကြတော့ဘုန်းကြီးတို့အဲ့ဒါခုနောက်စာပြင်စာတင်တဲ့ခါကျလို့ရှင်အဲ့ဒါကိုသွားကြမယ်အဲဒီကာယတင်္ခါရသုံးဆံကာမလို့မှတ်ထားမယ်ပေါ့လေအဲခွင်းတို့အဲဒီဇာနောကတာဘိုင်းမှာကြည့်မယ်ဆိုလို့ရှိရင်ဝစီတင်ကာယတင်္ခါရကသုံးဆံရတယ်ပထမဇံရဒုတိယဇံရတတိယဇံရပေါ့သုံးဆံရတယ်အဲ့တော့ဘုန်းဘုန်းတို့အဲ့ဒီမဲ့အဲဒီပထမဇာနာတမယတ္တကာယတင်္ခါရတော့ယတ္တယတ္တကာယတင်ဥပ္ပစေတ္တိပေါ့သူဥပ္ပစေတ္တိနာမည်ကကာမောဒရဘုန်းနဲ့ပထမဇံကိုဝန်ဆောင်မယ်ဆိုရင်သုံးဆံတယ်အောင်ဝင်သောဆိုဆုံးဆုံးတော့အတ္တပိုင်းတော့ကဆိုအနန္တတရားကိုမှတ်သားခဲ့အဲ့လိုလေးမှတ်သားနောက်ဒုတိယဇန်တတိယဇန်လည်းဒီတိုင်းပဲအဲ့ဒါကိုဒုတိယဇန်တတိယဇန်ဝင်စားမဲ့ဆိုရင်ဆုံးဆန်းတယ်မောသောဆိုဆုံးဆန်းဤအနန္တတရားလို့ဒါလေးလေးကိုမှတ်သားခဲ့ရမယ်ပေါ့လေးမှတ်သားခဲ့ရမယ်အဲ့လိုလေးမှတ်သားခဲ့ရမယ်ပေါ့အဲ့လိုလေးမှတ်သားခဲ့ပြီးခါကျတော့ယတယတကာတင်ကတော့ဥပ္ပစေတ္တိဆိုရင်သုံးဆန်းရနေပြီအောင်နာဝိဘင်းတွေကိုကြည့်လိုက်ဝိဘင်းတွေအထက်ကဟုတ်ခေါင်းစည်းတွေတကြည့်တဲ့ကာယဝစီစိတ်တရဲ့ကာယစိတ်တရဲ့ဆိုတဲ့ခေါင်းစည်းတွေလှမ်းကြည့်လိုက်မှဆိုရင်အဲ့ဒီကုရယတယတကာယတင်ကတော့ဥပ္ပစေတ္တိတတတထဝတိနေကတော့ဥပ္ပစေတ္တိလားဆိုရင်ခေါင်းတို့ဒုတိယဟိုမဲကာယစိတ်တဆိုတဲ့ကာစိတ်ဆိုတဲ့အရာလေးကရတာပေါ့လေဒုတိယဇန္တတတိယဇန္တသမဘာနာနာတိနာတတလို့ထုံးမယ်နပိယတပထမဇန္တအောက်ကဘုံမောကာတာကကာယဝစီစိတ်တဆိုတဲ့ဟိုအောက်ဆုံးနာလေးကကာမောဒရဏံလို့ထုံးမယ်ပေါ့ဒါကြောင့်မလို့မြေကုလုံးပေါင်းလိုက်မယ်ဆိုရင်ပဋိပဇာနဲ့တမပါဏနာကာမောသရဏဒေသတ္ထလို့ထုံးမယ်မြေလုံးမှာကြာလို့ရှိရင်ရသောပါဏယထဝစီတင်ကတော့ဥပ္ပစေတ္တိဆိုလို့ရှိရင်ဇာနောကတာဘင်းကတော့ဘူဝိအနေနဲ့ပူတာမရှိဘူးအဲ့မဲ့ဟိုဝစီစိတ်တာဆိုတဲ့အဲ့မဲ့တော့တဘောလျောက်ကောက်တာတွေတော့ပူတာတွေ့ရတယ်အဲ့ဒါကိုအဲ့မဲ့ပထမဇာအုပ်စုတွေကဝစီစိတ်တာတွေကအဲ့မဲ့ပူတာရှိနေမယ်အဝိဝိတော့မထွက်ပါဘူးဝိဝိထွက်မှာကဘုန်းကြီးတို့ကအောက်ကဘုံမောကတာဘင်းကခဏကာမောသရအတိုင်းပဲပေါ့လေအဲ့တော့ဘောဘပုဂ္ဂလတိုင်းပေါ့ပေါ့ယတစိတ္တနန္ဒကာမောသရဏံပြီးတိမသိနေဥပ္ပစေတ္တိအဲ့ဒါယူဘောသရဏံအယူဘောသရဏံလို့ထုံးမယ်အဲ့တော့ယူဘောသရဏံအယူဘောသရဏံနေရာလဲခင်ဗျတို့ကခဏကဟိုဝစီစိတ္တကဟိုအောင်နာလေးကြည့်လိုက်မယ်ဆိုရင်ဝစီတဲ့ဘုံမောကတာဝစီစိတ္တကိုအောက်ကဆုံးကြည့်လိုက်မယ်ပေါ့ယူဘောသရဏံအယူဘောသရဏံအဲ့ဒီကောက်စားကအစစ်အတုတွေဖြစ်ပြန်ကောင်းနေအဲ့ဒီကောက်စားတွေကလုံးဝဘုန်းကြီးတို့ဟွာတိုင်းကောင်းမယ်ပေါ့ပုဂ္ဂလတိုင်းကောင်းမယ်ပေါ့အဲ့ဒီလေးကောင်းမယ်ပေါ့လေအဲ့ဒီလေးမှတ်သားခဲ့ရမယ်ပေါ့ဟုတ်ပြီအဲ့ဒီကောက်စားတွေတော့ဖြင့်ဘုန်းကြီးတို့အဲ့ဒီအားကြမှာပဲဘုန်းကြီးတို့နောက်ဘုဒ္ဓနေ့ကြမှာပဲဘုန်းကြီးတို့ဆွေးကြောက်ကြမယ်ပေါ့ဘုန်းကြီးတို့ဟုတ်ပြီခုဒီမှာလည်းပဲဘုန်းကြီးတို့မီဒီယာပြန်နေကြကြတော့ပေါင်းနေမယ်ပေါ့လေဟုတ်လားအဲ့လိုဆိုလို့ရှိရင်ဘုန်းကြီးတို့ဒီဘက်ကဒီနေ့တော့ဒီအလောက်နဲ့အဆုံးသတ်လဲကြအောင်ပေါ့အဲ့ဒါခုအဲဘုန်းကြီးတို့ဥပါဒဟိုခုနကအနာဂတပုဂ္ဂလာတော့ကိုးဝါဒကိုဘုန်းကြီးတို့ညာနဲ့ပဲပြည့်ပြည့်ချင်ချင်သိမြင်လောက်ပြီပေါ့ညာနဲ့တဲ့ညာနဲ့မမြင်လောက်သေးဘူးလားမြင်ပါပြီခင်ဗျာဟုတ်ပြီဘုန်းကြီးတို့ယမိုက်ရဲ့အကျော်ယမိုက်ကသဘောတွေပေါ့ဗျာတော်တော်ကိုမြင်သွားရပြီအဲ့ဒါကိုသူများတဲ့ကလေးလည်းပြန်ပြီးတော့အဖြန့်ဝေချောင်းပေါ့လေအဲ့ဒါကြမှာပဲဘုန်းကြီးတို့အရှင်ပို့ပြသွားမယ်ပေါ့ဟုတ်လားကန်တာလို့ရှိရင်လည်းပဲခွန်ကြီးတို့ဒီနေ့အဲဒါစာတင်ရေးကိစ္စတွေပြီးဆုံးကြရအောင်ပေါ့အလုံးသောခွန်ကြီးတို့ရဲ့တပည့်တွေအနာရောဂါအနောက်ရက်ဘေးရန်တွေတွေတို့ကင်းဝေးပြီးကြတော့ကျန်းမာသောဘဝပျော်ရွှင်ရသောဘဝတွေပိုင်ဆိုင်ပြီးတော့ကြတော့
Logi Gisari, Logo Zagisari, Shunjun, and did the Georgia Pin, Kansas, Simon, Nanjava, Zil, Sanabu, Mugondolia.